ສັ່ງສົມບຸນກຸສົນ. ຄຳວ່າບຸນ ຍອດບຸນຈິງໆ ກໍຄືປັນຍາ ຄືການປ່ອຍວາງຫັ້ນແຫຼະ ຍອດບຸນມັນຈິງໆ ຈຶ່ງຮຽກວ່າສັ່ງສົມບຸນກຸສົນ. ກຸສົນຄືຄວາມສະຫຼາດແຫຼມຄົມຫາທາງອອກ ຫຼື ການແກ້ບັນຫາຕ່າງໆ ໃຫ້ຕົນເອງ ແລະ ຄົນອື່ນໄດ້ ເອີ້ນວ່າສັ່ງສົມບຸນກຸສົນໄວ້. ທີ່ເຮົາອາດຊິໄດ້ຍິນໄດ້ຟັງ ຫຼື ໄດ້ອ່ານວ່າ ໃນສະໄໝເກົ່າກ່ອນ ສະໄໝພຸດທະເຈົ້າຍັງມີຊີວິດຢູ່ ເຫັນວ່າສາມະເນນອົງນັ້ນບັນລຸອະລະຫັນແຕ່ 7 ຂວບ ຢ່າງເຊັ່ນ ສາມະເນນສີວະລີ ສາມະເນນເລວະຕະ ຈັ່ງຊີ້ ສາມະເນນກຸມາລະກັດສະປະ ສຸມະນະສາມະເນນ ສັງກິດຈະສາມະເນນ ກໍເພາະວ່າເຂົາເຈົ້າສັ່ງສົມໄວ້ນະ. ບໍ່ແມ່ນວ່າຄືງ່າຍແທ້ ກໍບໍ່ແມ່ນງ່າຍ ແລ້ວກໍບໍ່ແມ່ນຍາກ ເພາະວ່າເຂົາເຈົ້າສັ່ງສົມເຫດ ເຫດຄືບຸນ ເຫດຄືກຸສົນ ເຫດຄືທານ ເຫດຄືສິນ ພາວະນາ ເນກຂຳມະ ປັນຍາ ວິລິຍະ ເຂົາເຈົ້າສັ່ງສົມຂອງເຂົາເຈົ້າມາເລື້ອຍ ເໝືອນກັນກັບພວກເຮົາທີ່ສັ່ງສົມຢູ່ດຽວນີ້ແຫຼະ ກວ່າຊິໄດ້ເປັນພະພຸດທະເຈົ້າ ພະພຸດທະເຈົ້າເຮົາກໍສັ່ງສົມ 30 ຢ່າງພຸ້ນເດ້ ບາລະມີ 30 ເດ້ ກວ່າຊິເປັນໄດ້ ພວກເຮົາແຄ່ 10 ເອງ ທານ ສິນ ເນກຂຳມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານ ແລະ ເມດຕາ ອຸເບກຂາ. ສັ່ງສົມຄວາມເປັນອຸເບກຂາ ສັ່ງສົມຄວາມເມດຕາ ສັ່ງສົມອະທິຖານ ແລ້ວຈຶ່ງວ່າສັ່ງສົມໄວ້ ຊາດນີ້ອາດຈະມີຢູ່ໜ້ອຍໆ ຊາດນີ້ສົມມຸດວ່າເຮົາສັ່ງສົມອຸເບກຂາໄດ້ຈັກໜຶ່ງເມັດຊາຍຈັ່ງຊີ້ ນັ້ນແຫຼະ ສັ່ງສົມເມດຕາສອງເມັດ ສັ່ງສົມອະທິຖານ ສັ່ງສົມສັດຈະ ສັ່ງສົມມາເລື້ອຍໆ ຄືເໝືອນກັນກັບເຮົາເກັບໃນໝາກງາ ຖິ້ມລົງໄປໃນຫຼຸມຫັ້ນແຫຼະ. ສົມມຸດວ່າຫຼຸມອັນນັ້ນນະ ເລິກ 1 ໂຍດ 16 ກິໂລ, ກວ້າງ 16 ກິໂລ, ຍາວ 16 ກິໂລ, ເລິກ 16 ກິໂລ. ເຮົາສັ່ງສົມເມັດໃນໝາກງານັ້ນ ຖິ້ມລົງໄປໃນຫຼຸມນັ້ນ ກວ່າຫຼຸມນັ້ນຊິເຕັມ ເຕັມພຽງກັນກັບດິນລຽບເປັນສະເໝີດຽວກັນນະ ລັກສະນະນັ້ນ ກໍເລີຍວ່າສັ່ງສົມໄປທີລະເມັດໃນໝາກງາກໍຍັງດີ. ບໍ່ແມ່ນເວົ້າຫຼິ້ນເດ້ນີ້ ເວົ້າຈິງໆນີ້ເດ້. ຫັ້ນແຫຼະ ກວ່າຊິເຂົ້າເຖິງທີ່ສຸດ ກ່ອນປ່ອຍວາງໄດ້ ນັ້ນແຫຼະ ຈຶ່ງວ່າສັ່ງສົມໄປເລື້ອຍໆ. ທີ່ຈິງມັນກໍສັ່ງສົມມານານນັ້ນແຫຼະ ແຕ່ລະຄົນທີ່ມາສະຖານທີ່ນີ້ໄດ້ ຫຼືວ່າທຸກໆທີ່ທີ່ມີການຝຶກຫັດປະຕິບັດທຳ ທຸກໆທີ່ທີ່ເພິ່ນສອນອະລິຍະສັດສີ່ ປະຕິດຈະສະມຸບບາດມື້ນີ້ ທຸກໆທີ່ທີ່ເພິ່ນສອນກຳມະຖານ ສັ່ງສົມເບິດນັ້ນແຫຼະ. ພຽງແຕ່ວ່າໃຜຊິປົດລັອກໃຜໄດ້ເລັວກວ່າກັນເທົ່ານັ້ນເອງ. ຢູ່ທີ່ຕົວເອງ ຜູ້ໃດຊິ ຖ້າມັນເຕັມແລ້ວ ມັນກະເລີຍເປັນຂອງງ່າຍສຳລັບຄົນຜູ້ນັ້ນ. ນັ້ນແຫຼະ ເປັນສາມະເນນ ເພິ່ນບັນລຸທຳພຽງແຄ່ວ່າໂກນຜົມຕົກລົງພື້ນດິນແຄ່ຄັ້ງດຽວກໍບັນລຸອະລະຫັນຈັ່ງຊັ້ນ. ທີ່ແທ້ທີ່ຈິງແລ້ວເຂົາເຈົ້າສັ່ງສົມມານານແລ້ວ ອາດຊິເປັນໂສດາມັ້ງ ສະກິທາຄາ ຫຼື ອະນາຄາ ບໍ່ແມ່ນອະນາຄາ ໂສດາກັບສະກິທາຄາມັ້ງ ຢ່າງເຊັ່ນ ປະເພດສະຕຸກກະຕະປະລະມະໂສດາ ຊາດສຸດທ້າຍເປັນຊາດທີເຈັດ ຈັ່ງຊີ້. ສົມມຸດວ່າຄືກຸມາລະກັດສະປະ ສາມະເນນ ສາມະເນນກຸມາລະກັດສະປະ ສາມະເນນສັງກິດຈະ ເຈັດຊາດ ອັນນີ້ເປັນຊາດສຸດທ້າຍແລ້ວ ບັນລຸໂສດາບັນມາແຕ່ສະໄໝອະດີດການກ່ອນແລ້ວ ມາຟັງທຳ ຫຼືຟັງທຳຫັ້ນແຫຼະ ມາເຫຼືອແຕ່ແຄ່ວ່າມີຜູ້ຈຸດປະກາຍໃຫ້ນິດດຽວ ອະນິດຈັງ ທຸກຂັງ ອະນັດຕາ ຈັ່ງຊີ້ ກໍເພິ່ນກໍຊິໃຄ່ຄວນນຶກຢູ່ໃນໃຈຂອງເພິ່ນ ພໍແຕ່ໂກນຜົມ ຜົມຕົກລົງແຄ່ດິນ ແຄ່ຈຸກດຽວເທົ່ານັ້ນ ປອກລົງນີ້ ເພິ່ນກໍເຫັນຄວາມເປັນອະນັດຕາທັນທີເລີຍ ສຸນຍະຕາ ຂາດອອກຈາກຄວາມຍຶດໝັ້ນຖືໝັ້ນ ກໍເລີຍບັນລຸອະລະຫັນໃນຂະນະທີ່ແຄ່ຕອນປົງຜົມ ໂກນຜົມ ແຄ່ຜົມຕົກລົງດິນແຄ່ຄັ້ງດຽວນັ້ນ ລັກສະນະນັ້ນ. ຫຼືບາງອົງກໍອາດຈະເປັນໂກລັງໂກລະໂສດາ ໄມ່ເກີນສາມຊາດຈັ່ງຊີ້ ກໍອາດຈະເປັນໂກນຜົມສອງຄັ້ງ ຫຼືຄັ້ງດຽວກໍແລ້ວແຕ່ເຖາະ ຈັ່ງວ່າສັ່ງສົມໄປເລື້ອຍໆ ຄືຄົນ ຫຼືບາດນີ້ພະເນນບາງອົງທີ່ເພິ່ນສາມາດທ່ອງບົດ ຄຳສອນພຸດທະເຈົ້າ ເອີ້ນວ່າບົດສວດມົນລະ ພວກເຮົາເອີ້ນບົດສວດມົນ ທ່ອງບົນຊົງຈຳ ຄ່ອງປາກຂຶ້ນໃຈ ຈັ່ງຊີ້ ໃນຄຳສອນພຸດທະເຈົ້າໄດ້ເລັວ ບາງອົງຈຳທີດຽວໄດ້ເລີຍ. ເພາະວ່າຫຍັງ? ເພາະວ່າເຂົາເຈົ້ານັ້ນມີຂອງເກົ່າຢູ່ແລ້ວ. ສິ່ງທັງຫຼາຍເຫຼົ່ານີ້ມັນບໍ່ໜີຈາກຈິດເດ້ ທຸກຢ່າງມາລວມຢູ່ທີ່ຈິດ ລວມຢູ່ໃນນີ້ລະ. ພຽງແຕ່ວ່າບໍ່ທັນໄດ້ມີຜູ້ເປີດ ຫຼື ຈຸດປະກາຍໃຫ້ ພໍແຕ່ຈຸດປະກາຍປຶບ ພວກຂຶ້ນມາຈື່ໄດ້ເລີຍ ຈຳໄດ້ທັນທີ. ບາງອົງສອງລອບ ບາງອົງສາມລອບນະ ຂຶ້ນຢູ່ການຊົງຈຳ ຄ່ອງປາກຂຶ້ນໃຈນະ ຊົງຈຳໄດ້ດີ. ອົງນັ້ນຄ່ອງຢ່າງມາກ ແຕ່ວ່າຊາດນີ້ບໍ່ທັນມີຜູ້ເປີດໃຫ້ ຫຼື ບໍ່ທັນມີຜູ້ຈຸດປະກາຍໃຫ້ ພໍຈະເປີດປະເດັນໃຫ້ຫົວຂໍ້ ຕັ້ງໂຈດໃຫ້ປຶບ ກໍສາມາດຕອບໂຈດໄດ້ເລີຍ. ນັ້ນແຫຼະ ຄືສາມະເນນນ້ອຍໆ ເພິ່ນທ່ອງປາຕິໂມກໄດ້ຈັ່ງຊີ້ ກໍເປັນອຸປະນິໄສຂອງເພິ່ນທີ່ເພິ່ນຕິດມາແລ້ວ ຕະໃນປຸເລພົບຊາດ ຊາດກ່ອນ ຍາວນານມາ ຈັກຊິຊາດໃດລະ ແຕ່ວ່າເຂົາເຈົ້າຊິສັ່ງສົມທຸກຊາດ ທຸກຊາດ ຈົນຄ່ອງຂຶ້ນ. ສາມະເນນແປວ່າຫຍັງລະ? ແປວ່າ ກໍຊິເວົ້າວ່າເປັນເຊື້ອສາຍ ເປັນມະເລັດໂພທິ ເປັນໜໍ່ເນື້ອຂອງສະມະນະທັງຫຼາຍ ຜູ້ທີ່ຍັງຄວາມສະຫງົບໃຫ້ເກີດຂຶ້ນພາຍພາກໜ້າ ຜູ້ຕຽມຕົວເຂົ້າສູ່ຄວາມສະຫງົບກໍໄດ້ ຄຳວ່າສາມະເນນນີ້. ເລີຍ ເຮົາກະດີໃຈທີ່ເຫັນສາມະເນນນ້ອຍໆ ສາມາດທ່ອງບົນຊົງຈຳໃນພິກຂຸປາຕິໂມກໄດ້. ແມ່ນທ່ອງໄດ້ ເພິ່ນກໍບໍ່ໄດ້ຂຶ້ນສວດດອກ ເພິ່ນຕ້ອງເປັນພະສາກ່ອນ. ແຕ່ວ່າສົມມຸດວ່າເພິ່ນໄດ້ບວດພະແລ້ວປຶບ ສິ່ງທີ່ເພິ່ນມີຢູ່ໃນຈິດໃນໃຈຂອງເພິ່ນແລ້ວ ແຄ່ທົບທວນນິດໜ້ອຍກໍຄ່ອງປາກຂຶ້ນໃຈ ສາມາດຂຶ້ນສະແດງພິກຂຸປາຕິໂມກໄດ້ເລີຍຈັ່ງຊີ້. ເລີຍວ່າດີແລ້ວລະ ເປັນການປູກຝັງອຸປະນິໄສ ຄວາມຊົງຈຳຕ່າງໆ ວ່າເປັນພະແລ້ວມັນກໍບໍ່ໄດ້ທ່ອງອີ່ຫຍັງຍາກນະ. ຈັ່ງວ່າເຫັນສາມະເນນນ້ອຍໆ ເຮົາກໍສົມຄວນທີ່ຊິປູກຝັງໃຫ້ເພິ່ນສັ່ງສົມ ທີ່ເຫັນຕະກີ້ສາມະເນນອຸທຸມພອນ ເພິ່ນໄດ້ຕັ້ງແຕ່ອາຍຸ 5 ຂວບພຸ້ນຕົວະ ຕັ້ງແຕ່ເພິ່ນ 5 ຂວບບໍ່ທັນບວດພຸ້ນ ໄດ້ແຕ່ເປັນເດັກນ້ອຍພຸ້ນ. ແຄ່ເພິ່ນກໍຟັງເອົາຊື່ໆ ຟັງນຳເທບ ຟັງນຳເຂົາເຈົ້າເປີດຊື່ໆ ເຂົາຈະທ່ອງໄດ້ ນັ້ນຖືວ່າດີມາກໆນະ. ບໍ່ສົມຄວນທີ່ໄປຂັດง้າງ ຫຼື ຂັດແຍ່ງ ເພາະວ່າເປັນການສັ່ງສົມອຸປະນິໄສ ເປັນໃນທາງທີ່ດີ. ເໝືອນນັກຮຽນນັ້ນແຫຼະ ຖ້າບໍ່ເລີ່ມຮຽນແຕ່ອະນຸບານ ຫຼື ປ.1 ມັນຊິໄປຈົບປະລິນຍາໄດ້ຈັ່ງໃດ? ເໝືອນກັນ ເຂົາເຈົ້າກໍຄ່ອງ ນີ້ກໍເໝືອນກັນ ເຮົາກໍຄ່ອຍໆສັ່ງສົມໄປ. ຄືສາມະເນນທ່ອງໄດ້ຫຼາຍໆອົງນີ້ ເຂົາເຈົ້າກໍທວນເລື້ອຍ ທວນເລື້ອຍ ບາດເພິ່ນບວດພະມາປຶບ ແນ່ ບາງອາວາດ ບາງວັດບໍ່ມີຜູ້ທ່ອງໄດ້ຈັ່ງຊີ້ ຜູ້ນັ້ນເຂົ້າໄປບວດ ກໍເລີຍຖືເປັນໂຊກດີໄປ ຖືເປັນການດີໄປ ທີ່ມີຜູ້ໃດຊົງປາຕິໂມກໄດ້ ແລະ ອານິສົງຂອງການສວດສະແດງປາຕິໂມກໄດ້ຈັ່ງຊີ້ ເມື່ອເກີດລາບສັກກາລະຂຶ້ນກ່ອນຈັ່ງຊີ້ ກໍຕ້ອງຖວາຍແດ່ຜູ້ພິກຂຸປາຕິໂມກ ມັນກໍມີອານິສົງແບບນັ້ນຢູ່ດອກ. ແຕ່ວ່າເຮົານັ້ນບໍ່ເອົາ ຊຸມື້ນີ້ມັນເປັນປະທົວຕົວະ ອອກເງິນກັນຈ້າງພິກຂຸປາຕິໂມກຕົວະ ຖ້ຽວລະ 10000 ກວ່າບາດ 20000 ບ້າງ 30000 ບ້າງ ເລີຍເກີດກາຍເປັນການຫາເງິນ ແຕ່ວ່າເຮົາບໍ່ໃຫ້ເຮັດ ບໍ່ເອົາ ຈະບໍ່ແມ່ນເອົາໄປຂາຍກັນກິນແບບນັ້ນ ແຫຼກເຫຼວຢູ່ດອກ. ພູດເຖິງຄວາມເປັນຈິງມັນແລ້ວ ເຮົາກໍສົ່ງເສີມສະໜັບສະໜູນໃຫ້ສາມະເນນຂອງເຮົາເອງ ເນນອົງໃດກໍຕາມ ຖ້າສວດປາຕິໂມກໄດ້ ຫຼວງພໍ່ຊິໃຫ້ຜູ້ລະ 10000 ອົງໃດກໍຕາມ ອາຍຸເທົ່າໃດກໍຕາມ ເນນ 18 ເນນ 19 ກໍຕາມ ວ່າແຕ່ສວດໄດ້ ບອກໂລດ ຫຼວງພໍ່ຊິໃຫ້ຜູ້ລະ 10000 ເລີຍ. ມັນເປັນການສັ່ງສົມອຸປະນິໄສ ມັນເປັນການສັ່ງສົມຄຳສອນຂອງພະພຸດທະເຈົ້າໄປໃນໂຕເດ້ນັ້ນ. ເຫັນເຂົາວ່າອີ່ຫຍັງ ສວດລ້ານອົງກໍບໍ່ທໍ່ສວດຫຍໍ້ຄັ້ງໜຶ່ງ ນັ້ນຄືຄວາມຄິດຜິດ ບໍ່ໜ້າຊິເວົ້າຈັ່ງຊັ້ນ. ຄືເຮົາຕ້ອງສົ່ງເສີມສະໜັບສະໜູນ ສາມະເນນນ້ອຍໆ ເພິ່ນມີຄວາມຈຳດີ ພວກເຮົາມັນຈຳບໍ່ດີແລ້ວ ໄປໃນພາຍພາກໜ້າ ເພິ່ນໄດ້ບວດພະຈັ່ງຊີ້ ເພິ່ນກໍສາມາດຂຶ້ນສະແດງພິກຂຸປາຕິໂມກໄດ້ເລີຍ. ນັ້ນແຫຼະ ມັນບໍ່ແມ່ນແຄ່ນີ້ເດ້ ແມ່ນເພິ່ນຊິບໍ່ທັນໄດ້ເຖິງພະນິບພານ ມັນກໍເປັນຂອງທີ່ຕິດໄປ ຕິດໄປໃນໃຈຂອງເພິ່ນເອງນັ້ນແຫຼະ ມັນບໍ່ສູນຫາຍດອກແນວນັ້ນ. ເຫຼືອແຕ່ວ່າມີຜູ້ຈຸດປະກາຍໃຫ້ ເປີດໃຫ້ ເປີດປະເດັນໃຫ້ ໃຫ້ໂຈດຈັ່ງຊີ້ ປົວະຂຶ້ນໂລດຈັ່ງຊັ້ນ. ບາງຄົນມັນໄດ້ຢູ່ແລ້ວ ທົບທວນນິດໜ້ອຍນະ. ຢູ່ນີ້ກໍຄືກັນ ເຮົາກໍສົ່ງເສີມສະໜັບສະໜູນໃຫ້ສາມະເນນທ່ອງເລີຍ ທ່ອງໄວ້ຫັ້ນແຫຼະ ມັນເປັນບຸນກຸສົນຂອງຕົວເອງໄປໃນພາຍພາກໜ້າ. ບໍ່ແມ່ນພາຍພາກໜ້າແຄ່ຊາດນີ້ເດ້ ບໍ່ແມ່ນແຄ່ວ່າບວດພະແລ້ວເຈົ້າຊິທ່ອງໄດ້ ເຈົ້າຊິໄດ້ຮັບຄວາມເຄົາລົບນອບນ້ອມກ່ອນໝູ່ ເມື່ອມີຂອງຖວາຍຈັ່ງຊີ້ ກະພິກຂຸປາຕິໂມກໄດ້ຮັບກ່ອນ ຈັ່ງຊັ້ນ. ແລ້ວມັນກະຫຼາຍຢ່າງຢູ່ດອກ ໃນອາວາດໃດໆທີ່ບໍ່ມີພິກຂຸປາຕິໂມກຈັ່ງຊີ້ ໝາຍເຖິງວ່າບໍ່ມີຜູ້ຊົງປາຕິໂມກໄດ້ ກະມັນກະເປັນອາບັດອັນນັ້ນອັນນີ້ກໍວ່າໄປລະ ແຕ່ວ່າເຮົາບໍ່ຢາກເວົ້າ ບໍ່ຢາກເວົ້າໄປ ຄວາມລະອຽດມາກເກີນໄປ ມັນອຶດອັດນະ ຄວາມລະອຽດມັນຫຼາຍໆ ມັນກະອຶດອັດບາງຢ່າງ. ຄາລະວາດຍັງບັນລຸທຳໄດ້ດອກເວີຍ ກະຊິອີ່ຫຍັງກະດໍ້ແທ້ກັບພະນີ້ ແມ່ນບໍ່ ເນາະ? ຄາລະວາດກໍຍັງໂສດາ ສະກິດາຄາ ອະນາຄາໄດ້ເວີຍ ຈົນເຖິງຮອດອະລະຫັນແລ້ວກໍຍັງຕາຍໂລດ ກໍຍັງໄດ້ດອກເວີຍ. ກໍເລີຍວ່າຢາກເວົ້າລາຍລະອຽດໄປເຖິງຂັ້ນນັ້ນ. ນີ້ເຫັນບໍ່ ເຫັນບໍ່ ພະວິໄນມັນມີເປັນແສນໆ ມັນບໍ່ແມ່ນແຄ່ 227 ເດ້. ຄວາມຮູ້ຂອງນັກປະລິຍັດທັງຫຼາຍນີ້ ເປັນຄວາມຮູ້ທີ່ແຄບໆໜຶ່ງເດ້. ຄວາມຮູ້ຂອງນັກປະຕິບັດ ທັງປະລິຍັດດ້ວຍ ທັງປະຕິບັດດ້ວຍ ປະຕິເວດພ້ອມນີ້ ໂອ້ຍ ທຳມະດາບໍ່ ບາດນີ້ ເຂົາເຈົ້າຊິໃຫ້ໄນຍະກວ້າງຂວາງ ແຍບຄາຍ ສາມາດຂໍ້ຄວາມສັ້ນໆ ຂະຫຍາຍໃຫ້ເກີດຄວາມລະອຽດ ເຂົ້າໃຈໄດ້ງ່າຍ. ມັນຂໍ້ຄວາມຍາວໆ ສາມາດຫຍໍ້ນຫຍໍ້ລົງມາເປັນຂໍ້ຄວາມສັ້ນໆໄດ້ ພວກນີ້. ນັ້ນແຫຼະ ເຮົາສົ່ງເສີມສະໜັບສະໜູນສາມະເນນອົງໃດກໍຕາມ ວ່າແຕ່ສວດປາຕິໂມກໄດ້ນະ ຫຼວງພໍ່ໃຫ້ຜູ້ລະໝື່ນເລີຍ. ມັນບໍ່ແມ່ນແຄ່ຊິເປັນອຸປະນິໄສແຄ່ຊາດນີ້ເດ້ ເປັນອຸປະນິໄສຈົນເຖິງເຂົ້າພະນິບພານເດ້ ບໍ່ທຳມະດາເດ້. ຕິດໄປເທົ່າໃດກັບ ຈົນເຖິງທີ່ສຸດແລ້ວ ຈົນເຂົ້ານິບພານໄດ້ພຸ້ນເດ້ ຂອງພວກນີ້. ບໍ່ແມ່ນແຄ່ຊາດນີ້ ຢ່າມອງໄກຫຼາຍ ສັ້ນໆ ແຄບໆ ປັນຍາແຄ່ຫາງອຶ່ງ ພວກນີ້ ນັ້ນເດ້ ອຶ່ງເອິງຈົນ ຈັກໜ້ອຍເຮົາກໍພາກັນເກັບອຶ່ງມາໄວ້ ກໍຕົ້ມສົ້ມມື້ອື່ນເນາະ. ນັ້ນແຫຼະ ພວກປັນຍາແຄ່ຫາງອຶ່ງ ຄວາມມອງບໍ່ໄກຈັ່ງຊັ້ນ. ສົ່ງເສີມສະໜັບສະໜູນຕົວະ ມັນກໍແມ່ນຢູ່ດອກ ໃນຕຳລານັ້ນນະ ເພິ່ນກໍບໍ່ໄດ້ໃຫ້ເນນຂຶ້ນດອກເວີຍ. ເວລາເຂົາບວດພະມາ ເຂົາກໍຂຶ້ນໄດ້ເລີຍ ເຂົາກໍຄ່ອງປາກຂຶ້ນໃຈ ດີບໍ່ດີແທງຕະຫຼອດດ້ວຍຄວາມເຫັນ ໝາຍເຖິງຮູ້ຄວາມໝາຍເປັນຢ່າງດີ ສາມາດເປັນພະວິໄນທອນໄດ້ເລີຍ. ເວລາພະມີອາບັດນັ້ນນີ້ ສາມາດແກ້ໄດ້ເລີຍເດ້ ພະວິໄນທອນ. ຕອນນີ້ອາດຊິທ່ອງໄດ້ຈຳສະເພາະບາລີ ການຕໍ່ໄປຂ້າງໜ້າ ເຂົາກໍສາມາດແປເປັນພາກພາສາໄທ ພາສາທີ່ເຂົ້າໃຈໄດ້ ມື້ນີ້ອອກມາ ໝາຍເຖິງວ່າສົ່ງເສີມ ແລະ ສະໜັບສະໜູນ ສາທຸກັບສາມະເນນນ້ອຍໆ. ນັ້ນແຫຼະ ເຮົາມັນຈື່ຫຍັງບໍ່ໄດ້ແລ້ວ ກໍໄດ້ແຕ່ຍິນດີຮ່ວມດ້ວຍກັບເພິ່ນ. ແຕ່ແມ່ນຂອງງ່າຍເດ້ ມັນຍາວກະດອກ ທ່ອງປາກເປົ່ານັ້ນນະ ມັນຍາວຄືຫຍັງນີ້. ນັ້ນແຫຼະ ແຕ່ວ່າເຮົາສົ່ງເສີມສະໜັບສະໜູນ ມັນບໍ່ໄດ້ເປັນແຄ່ຕິດໄປໃນຊາດນີ້ຊາດດຽວ ຕິດໄປຕະຫຼອດ ແລະ ເປັນອຸປະນິໄສໄປໃນທາງທີ່ເນກຂຳມະບັນພະຊາ ພວກນີ້ ທີ່ໃນລະດັບໜຶ່ງ ເມື່ອເຖິງເວລາຂອງເຂົາ ຄືວ່າເຂົາເຄີຍບວດແຕ່ນ້ອຍ ເຂົາກໍຢາກບວດແຕ່ນ້ອຍເດ້ ເຂົາເຄີຍບວດ ບາດນີ້ບໍ່ແນ່ ເຂົາຊິ ໃນການຕໍ່ໄປເຂົາອາດຊິບັນລຸຕອນເປັນເນນກໍໄດ້ນະ ພົ້ນເຂົ້າສູ່ວິມຸດຕິຕອນເປັນເນນກໍໄດ້. ທຸກສິ່ງທຸກຢ່າງບໍ່ແນ່ຈັກຢ່າງດອກນະ. ຊິວ່າຊິໄປຫາຜູ້ອັນຊົງຈຳປາຕິໂມກໄດ້ ມັນບໍ່ແມ່ນຂອງງ່າຍ ກໍຕ້ອງປູກຝັງເມລັດພັນພືດອັນນີ້ໄວ້ ເມລັດພັນພືດ ເມລັດໂພທິນະ ໃຫ້ມັນເກີດຂຶ້ນໃນຈິດໃນໃຈຂອງເຂົາ. ວ່າເນນທ່ອງໄດ້ເຄິ່ງໜຶ່ງ ຕາຍຊ້ຳ ຊາດໜ້າມາທ່ອງໄດ້ຕື່ມຂຶ້ນມາອີກກໍໄດ້ເດ້ ຈັກບໍ່ລະ? ບາງເນນປຸກມັນທ່ອງໄດ້ແຄ່ສັງຄາທິເສດ ແຕ່ວ່າມັນຂີ້ຄ້ານ ມັນເຊົາ. ບາດນີ້ເພື່ອມັນບໍ່ບັນລຸກະຊ່າງ ຊາດຕໍ່ໄປມັນມີອຸປະນິໄສໃນບວດ ມັນກໍມາບວດອີກ ມັນກໍທ່ອງໄປສ່ຳໝ່ອງເກົ່າ ແລ້ວມັນອາດຊິທ່ອງເພີ່ມຂຶ້ນໄປອີກ ແມ່ນບໍ່? ທ່ອງເພີ່ມຂຶ້ນໄປຫາປາຈິດຕີ ທ່ອງເພີ່ມໄປຫາຕຸລະໄຈ ທ່ອງເພີ່ມຂຶ້ນໄປຫາຕຸກົດ ຈົນສາມາດຈົບໄດ້. ຈັ່ງຊັ້ນແຫຼະ ທ່ອງເພີ່ມໄປເລື້ອຍ ຊາດລະໜ້ອຍ ຊາດລະໜ້ອຍ ຊາດລະໜ້ອຍ. ນີ້ຄືຜູ້ບໍ່ໄດ້ ຜູ້ບໍ່ໄດ້ເລີຍທີດຽວ. ແຕ່ວ່າຜູ້ໄດ້ແລ້ວນັ້ນ ເຂົາບໍ່ທັນໄດ້ພົ້ນເຖິງນິບພານໄດ້. ເຖິງອຸປະນິໄສເຂົາມີບວດຢູ່ແລ້ວ ມີແຄ່ຜູ້ຈຸດປະກາຍ ຈຸດປະເດັນໃຫ້ປຶບ ເຂົ້າໄປບວດ ທ່ອງໜັງສືອີ່ຫຍັງໄດ້ເລັວ. ເຮົາບໍ່ໄດ້ທ່ອງ ເຮົາບໍ່ໄດ້ມາອ່ານໜັງສືທ່ອງເອົາຈັກໂຕເລີຍ ອັນສວດມົນທຳມະດານີ້ ເພາະວ່າເຮົາໄດ້ແຕ່ເປັນເດັກນ້ອຍ. ເວລາ 4 ໂມງແລງ ພະເພິ່ນທຳວັດ ເຮົາກໍເລີກຮຽນແລ້ວ ເຮົາກໍຢືນຢູ່ຂ້າງໂບດ ທ່ອງໄດ້ເບິດ. ບໍ່ໄດ້ເອົາມາທ່ອງຈັ່ງຊີ້ເດ້ ບໍ່ໄດ້ເອົາໜັງສືມາເປີດໃສ່ຄືໝູ່ເດ້. ວ່າແລ້ວກໍວ່າໄປນຳໝູ່ໄດ້ເລີຍ ເບິດຮອດກຸສະລາ ເບິດໃນອະພິທຳເຈັດ ໄດ້ທັງເບິດເລີຍ ສ່ຳສວດມົນທຳມະດານີ້ ນັ້ນແຫຼະ. ເພາະມັນຈື່ໄດ້ ເຫັນບໍ່? ບວດແລ້ວກໍຈື່ໄດ້ເລີຍ ເພາະມັນໄດ້ແຕ່ເປັນເດັກນ້ອຍ. ພຽງແຕ່ວ່າເອົາມາເບິ່ງນີ້ຜິດອັກຂະລະບໍ່? ຖ້າຜິດອັກຂະລະຂຶ້ນມາ ພາສາມັນກໍຊິພ້ຽນ ຄວາມໝາຍພ້ຽນ. ເອົາມາເບິ່ງນີ້ໄລ່ທວນເອົາ ຄ່ອງເລີຍລະ ຈັ່ງຊັ້ນແຫຼະ ຈັ່ງຊັ້ນແຫຼະ ເຖິງວ່າຄວນສົ່ງເສີມ ແລະ ສະໜັບສະໜູນ. ເຂົາເຈົ້າສວດມົນນຳງານສົບ ຫຼື ຂຶ້ນບ້ານໃໝ່ ຫຼື ເອົາບຸນບ້ານ ຈັ່ງຊີ້ ເຂົາເຈົ້າສວດໃສ່ລຳໂພງດັງໆ ເຮົາກໍນັ່ງຢູ່ຫັ້ນ ເຮົາກໍຍິນ ເຮົາກໍສວດໄປນຳເລີຍ ສວດໄປນຳເພິ່ນໂລດ ທົບທວນໄປ ຈັ່ງຊັ້ນ. ພໍແຕ່ບວດເຂົ້າມານີ້ ບວດແຕ່ເປັນເນນ ມັນບໍ່ໄດ້ທ່ອງຫຍັງເລີຍແໝ ເພາະມັນມີເທົ່ານັ້ນ. ນັ້ນແຫຼະ ຕໍ່ມາກໍມາເພີ່ມເຕີມເອົາຢ່າງອື່ນບາດນີ້ ທີ່ບໍ່ທັນໄດ້ໄດ້. ໃນ 12 ບົດນີ້ ຂ້າມເລີຍ ຂ້າມເອົາບົດໃໝ່ມາເລີຍ ເນີ້ຍ ບໍ່ໄດ້ເລີ່ມຕົ້ນໃໝ່ຄືໝູ່ ເພາະມັນໄດ້ແຕ່ເປັນເດັກນ້ອຍ. ນີ້ແຫຼະຈຶ່ງວ່າເຫັນຄວາມສຳຄັນ ແລ້ວກໍເປັນປະໂຫຍດຕໍ່ສາມະເນນນ້ອຍໆ ຫຼື ສາມະເນນເຖົ້າໆກໍຕາມ ໄດ້ທັງນັ້ນ. ສວດເລີຍ ເຮັດເລີຍ ສົ່ງເສີມສະໜັບສະໜູນໃຫ້. ມັນບໍ່ແມ່ນແຄ່ວ່າຊິເກີດກາຍເປັນບຸນກຸສົນຂອງເຈົ້າຂອງເອງແຕ່ໃນຊາດນີ້ ໄປຊາດໜ້າ ແລະ ຊາດຕໍ່ໆໄປ ຄ່ອງຂຶ້ນ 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 ຈັ່ງຊັ້ນ. ນັ້ນແຫຼະ ພວກນັ້ນ ທີ່ຈິງຕຳລາ ຫຼື ພະໄຕປິດົກທັງໝົດ ສະໄໝກ່ອນເລີຍ ເລີ່ມຕົ້ນແລກ ຖ້າພະພຸດທະເຈົ້າເກີດຂຶ້ນ ຈົນເຖິງພຸດທະເຈົ້າປະລິນິບພານ ບໍ່ມີພະໄຕປິດົກ ມີແຕ່ປາກຕໍ່ປາກ ຮຽນຄຳສອນປາກຕໍ່ປາກ ການກະທຳໃຫ້ເຫັນເລີຍ ແລະ ສິ່ງທີ່ບັນຈຸບັນທຶກໄວ້ໃນພະໄຕປິດົກນັ້ນ ລ້ວນແລ້ວແຕ່ເປັນປະສົບການ ປະສົບການຂອງພະພຸດທະເຈົ້າ ປະສົບການຂອງພະສົງ ປະສົບການຂອງແຕ່ລະອົງແຕ່ລະອົງ ແລ້ວຄ່ອຍລວບມາ ແລ້ວຈັ່ງມາລວບ ພໍໄດ້ເປັນພະຍານຫຼັກຖານ ພໍໄດ້ເປັນແນວທາງໃນການຝຶກຫັດປະຕິບັດຊື່ໆເດ້. ພຸດທະເຈົ້າຕາຍໄປແລ້ວ 8 ເດືອນ ຈັ່ງມາເຮັດເດ້ນັ້ນນະ. ລ້ວນແລ້ວແຕ່ຂອງຈິງອອກຈາກປ່ານະ. ແຕ່ວ່າຄົນຊຸມື້ນີ້ ພວກມະຫາ ພວກໝາທັງຫຼາຍ ມັນຮຽນມາແລ້ວ ມັນຈະຄອຍວ່າຖິ້ມແທງຜູ້ອື່ນເດ້ຊັ້ນ. ມັນບໍ່ເຄີຍເຂົ້າປ່າ ມັນຊິຮູ້ຈັກໂຄດພໍ່ໂຄດແມ່ຫຍັງ ເຂົາແຕດໝານີ້. ຖ້າໄດ້ເວົ້າແລ້ວ ກູບໍ່ໄດ້ຢ້ານເດ້ ສ່ຳມະຫານີ້. ເອົາໄປຜູກໃສ່ກົກໄມ້ໄວ້ ເບິ່ງມັນສັ່ນດອກໆໆ ຢູ່ຫັ້ນແຫຼະ. ໝາໄວ້ກໍຈັ່ງຊັ້ນ. ນັ້ນແຫຼະ ຮຽນຫາພໍ່ຫາແມ່ ບໍ່ຮຽນມາຫາຖິ້ມແທງຜູ້ອື່ນ. ບັກຫ່າ ຕອນມຶງເປັນເນນຢູ່ນະ ມຶງເຮັດອີ່ຫຍັງໄວ້ ບັກຄວາຍ? ມຶງວ່າກູບໍ່ຮູ້ຈັກຕິ? ດີບໍ່ດີເປັນພະມຶງກໍເຮັດຊ້ຳ ແຕ່ວ່າມຶງຄອຍຖິ້ມແທງຜູ້ອື່ນຊື່ໆ. ເອົາແມ້ ຖ້າວ່າບໍ່ແມ່ນ ໃຫ້ກູຕາຍກໍໄດ້. ຖ້າແມ່ນນະ ມຶງບໍ່ຕ້ອງຕາຍ ແຕ່ກວຍມຶງປ່ວຍແບບທໍລະມານແສນສາຫັດ ມຶງເອົາບໍ່? ເນາະ ຮັບຮອງ. ວ່າກູບໍ່ຮູ້ຕິ ສ່ຳມັນນິໄສສັນດານແບບນັ້ນ ອວດດີອວດເກັ່ງ ບັກໝາ. ໂອ້ ບໍ່ວ່າ ມັນເລວກວ່າໝາອີກ ເພາະມັນຖິ້ມແທງໝູ່ພິກສຸສົງດ້ວຍກັນ ແທນທີ່ສົ່ງເສີມສະໜັບສະໜູນແມ. ບັກໃດກໍຊ່າງແມ່ງເດ້ ລູກໄດ້ສະອອນ ມາໃກ້ໆ ກູຕີນຕຳປາກມຶງໃຫ້ເບິ່ງນີ້ ຕີແມ່ງອີ່ຫຼີເດ້ເນາະ. ຕ້ອງໂຫດເດ້ເຮົາ. ພະມາບວດຢູ່ນີ້ກໍຕ້ອງໂຫດນຳ ຢ່າລືມເດີ. ສູຕ້ອງໂຫດເດ້ ສູບໍ່ໄດ້ເດ້ ບໍ່ຊັ້ນເຖື່ອນຢູ່ບໍ່ໄດ້. ພະຢູ່ນີ້ພົກຄົມແຝກເບິດ. ຜູ້ໃດເຂົ້າມາທ່າບໍ່ດີ ຕີແມ່ງໂລດ. ລວມກັນຢູ່ນີ້ 100 ກວ່າອົງ ຫຼາຍຮ້ອຍຕີນຢູ່ດອກເນາະ ຕາສິນ. ບໍ່ໄດ້ຢ້ານເດ້. ກົດໝາຍກໍບໍ່ອາດສາມາດທີ່ຊິໃຫ້ຄວາມຄຸ້ມຄອງໃຜໄດ້ ເພາະວ່າຄົນຖືກົດໝາຍກໍມີຕັ້ງແຕ່ທຸກຢ່າງກ້າວວາງແຜນ ກໍຊິຫາກົດຂີ່ຂົ່ມເຫງຄົນ ເໝືອນກັບອັນທະພານສ້າງອິດທິພົນ ຄອຍແຕ່ຈະຈັບຜິດອັນນັ້ນອັນນີ້ແໝ. ສະນັ້ນເຮົາຕ້ອງປ້ອງກັນຕົວເອງນະ. ຫາໜໍ່ໄມ້ກໍບໍ່ໄດ້ເດ້ໃນປ່າຊຸມື້ນີ້ ຫາເຫັດກໍບໍ່ໄດ້ ແຍ່ໄຂ່ມົດແດງກໍບໍ່ໄດ້ ຫາໜໍ່ໄມ້ ແຍ່ໄຂ່ມົດແດງ ຫາເຫັດ ຫາດອກກະຂຽວ ຈັບເບິດ. ນັ້ນແຫຼະ ມັນເປັນອັນທະພານສ້າງອິດທິພົນ ເປັນຊ່ອງວ່າງໃຫ້ກັບເຈົ້າໜ້າທີ່ ຫາເງິນໄປແລ້ວ ຂຸດນ້ຳບາດານກໍຕ້ອງໄປແຈ້ງ ບະ ມີແຕ່ແນວເສຍກັບເສຍຫຼາຍ ມຶງມາໂລດ ກູຍິງແມ່ງເລີຍ. ມັນເປັນອີ່ຫຍັງທີ່ເຮົາຕ້ອງປ້ອງກັນໂຕນະ. ຈະເອົາເງິນມາແຕ່ແມ່ງຕົວທາງໃດແທ້? ຕັດຕົ້ນໄມ້ນຳໄຮ່ນຳນາກໍຫາແຕ່ເລື່ອງຜິດ ພວກປ່າໄມ້ກໍເລີຍເນາະ. ອັນບັດເຂົາໄປຂຸດອີ່ຫຍັງເອເລຢູ່ແໝ ຖ້າມຶງເກັ່ງ ມຶງກໍຈັ່ງໃຫ້ເຂົາຂຸດໄດ້ຕົວະ ແມ່ນບໍ່ລະ? ມາຫາເກັບ ຫາຈັບໄຂ່ມົດແດງ ໄດ້ຮັບລາງວັນໂນເບວ ສາຂາແມ່ງຫຍັງບຸ. ຈັ່ງຊັ້ນແລ້ວ ຄົນໄປຫາໜໍ່ໄມ້ນຳພູນຳຜາກໍບໍ່ໄດ້ ປ່າມັນເປັນແຫຼ່ງອາຫານ ເປັນແຫຼ່ງຕົ້ນນ້ຳ ມັນກໍເປັນຈັ່ງຊັ້ນແຫຼະ. ນັ່ງວ່າ ຖ້າກົດໝາຍເລີກ ບໍ່ຕ້ອງຈ້າງປ່າໄມ້ຫັ້ນດີ ເຮັດຈັ່ງໃດ? ເອົາຊາວບ້ານ ຕຳບົນ ອຳເພີ ແຕ່ລະໝູ່ບ້ານ ໃຫ້ເຂົາຊ່ວຍກັນດູແລຮັກສາປ່າ ຢ່າໃຫ້ຜູ້ໃດຜູ້ໜຶ່ງມາທຳລາຍ ແມ້ຄົນໃນບ້ານເຈົ້າຂອງເອງ ບໍ່ຕ້ອງຈ້າງ ຊາວບ້ານເຮັດດີກວ່າພວກຂ້າລາຊະການທີ່ເປັນປ່າໄມ້ຊະດ້ວຍຊ້ຳໄປນະ. ນາຍທຶນຊິພາທາງໃດ? ບ້ານຫຼາຍໆບ້ານລຸມເຂົ້າໄປຍິງເລີຍ ລຸມເຂົ້າໄປຮັກສາປ່າໄມ້ເຈົ້າຂອງເອງ. ອັນນີ້ເຂົາໄປຂຸດທຳລາຍຢູ່ຈັງຫວັດເລີຍນັ້ນເນາະ. ຂຸດຢູ່ເດືອນສອງເດືອນໄດ້ບັກຫຼາຍໂລດ ເຂົາກໍເຂົ້າໃຈວ່າເປັນເຈົ້າໜ້າທີ່ ເຂົາກໍເຂົ້າໃຈວ່ານັ້ນ ເຂົາກໍເລີຍເປັນບໍ່ຮູ້ວ່າຊິເຮັດຈັ່ງໃດ. ແຕ່ວ່າຖ້າມອບຜືນປ່າຄືນໃຫ້ກັບຊາວບ້ານ ທຸກບ້ານ ທຸກໝູ່ບ້ານ ບາດນີ້ເຂົາກໍຊິເຂົ້າໃຈວ່າ ເຂົາກໍຊິຖາມກັນ ພວກເຈົ້າມາຈາກໃສ ມາແບບໃດ? ເພາະວ່າຊາວບ້ານຊິດູແລດີກວ່າພວກເຈົ້າໜ້າທີ່ອີກ. ເຈົ້າໜ້າທີ່ນີ້ຊິຫາຊ່ອງໂຫວ່ໃນການຈັບກິນຊາວບ້ານ. ໃຜໄປຫາເຫັດກໍຈັບ ໄປຫາໜໍ່ໄມ້ກໍຈັບ ແຍ່ໄຂ່ມົດແດງກໍຈັບ ໄປຫາດອກກະຈຽວກໍຈັບ ໄປຫາຜັກຫວານກໍຈັບ ໄປຫາຟືນມາພໍໄດ້ດຶງເຂົ້າເປົ່າໄຟນັ້ນກໍຈັບແໝ. ຖ້າລອງມອບໃຫ້ຊາວບ້ານເບິ່ງດູ ຊາວບ້ານຕຳບົນອຳເພີ ນະ ສະຖານທີ່ນັ້ນໆ ແບ່ງກັນຊ່ວຍກັນດູແລ ຊ່ວຍກັນຮັກສາປ່າ ເພາະປ່າເປັນແຫຼ່ງອາຫານຢູ່ໃນຫັ້ນ. ໃຜຊິແຍ່ໄຂ່ມົດແດງ ຜູ້ໃດຊິນັ້ນກໍເຮັດໃຫ້ເຂົາເຮັດໄປຕົວະ ວ່າແຕ່ຢ່າຕັດຕົ້ນໄມ້ແນ່ ຮັບຮອງວ່າບໍ່ມີຜູ້ໃດເຮັດໄດ້. ຊາວບ້ານຫຼາຍໆໝູ່ບ້ານນີ້ ຖ້າເກີດວ່າມີລົດແລ່ນເຂົ້າໄປປຶບ ຊາວບ້ານເຂົາຊິເປັນຫູເປັນຕາ ເຂົານຳບອກກັນ ຜູ້ໃຫຍ່ບ້ານລວມພົນບ້ານນັ້ນບ້ານນີ້ໂທຫາກັນ ລຶມເຂົ້າໄປ ພວກເຈົ້າມາເຮັດຈັ່ງໃດນີ້? ພວກເຈົ້າຄົນບ້ານໃດບ້ານໃດ? ເຂົາກໍຖາມຕົວະ. ຈັ່ງຊັ້ນແຫຼະ ເລີກຮອດອະທິບໍດີກົມປ່າໄມ້ ເລີກອອກເລີຍ ບໍ່ຕ້ອງໄປຈ້າງຫາແມ່ງໃຜກໍເລີຍ ໂລ່ງເບິດລະພູເຂົາ. ເບິ່ງແດ່ ພາກເໜືອພາກໃດກໍແລ້ວແຕ່ ຖ້າລອງຖ້າວ່າໃຫ້ຊາວບ້ານແຕ່ລະຕຳບົນ ອຳເພີ ຈັງຫວັດ ເປັນຜູ້ດູແລ ຊ່ວຍກັນດູແລ ເປັນຊັບພະຍາກອນທີ່ໃຊ້ຮ່ວມກັນທັງປະເທດ ໃຫ້ເປັນແຫຼ່ງຕົ້ນນ້ຳ ໃຫ້ເປັນແຫຼ່ງລຳທານ ໃຫ້ເປັນແຫຼ່ງອາຫານ ຮັບຮອງເຂົາເບິ່ງດີກວ່າພວກນີ້. ພວກນີ້ມີແຕ່ວາງແຜນ ທຳທ່າເອົາເຂົ້າໂພດໄປປູກ ແລ້ວຕ້ອງຕັດ ແລ້ວທາງອັນ ທາງລາຊະການ ທາງນັ້ນທາງນີ້ເຂົ້າໄປ ກໍຈ້າງເຂົາຕັດຕົ້ນໄມ້ອອກ ແລ້ວກໍທຳທ່າວ່າແບ່ງປັນກະເສດຕະກອນໃຫ້ທີ່ທຳກິນ ໃຫ້ເຂົາປູກເຂົ້າໂພດ ໃຫ້ເຂົາປູກຖົ່ວຂຽວຖົ່ວເຫຼືອງ ແຕ່ວ່າທີ່ໄໜ ຈຸດໝາຍມັນຄືເອົາໄມ້ເບິດແລ້ວ. ເລີ່ມແລ້ວ ຝົນຕົກຈັ່ງໃດ ໂຄນຖະຫຼົ່ມລົງມາໂລດທາງພາກເໜືອ ເປັນໂຄນຖະຫຼົ່ມໂລດ ມັນບໍ່ມີແນວດູດຊຶມຊັບຕົ້ນໄມ້. ມັນບໍ່ແມ່ນຊາວບ້ານໄປຕັດ ຊາວບ້ານບໍ່ໄດ້ໄປຕັດໄດ້ທີລະຮ້ອຍ ຊຸງພັນ ຊຸງແສນ ຊຸງລ້ານ ຊຸງປານນັ້ນ ມີແຕ່ສູຫັ້ນແຫຼະ ຍົກເລີກ ເອົາໄວ້ຫາແມ່ມັນຫຍັງບໍ່ມີປະໂຫຍດ. ພໍດີເປັນຈຸດຊ່ອງໂຫວ່ຊ່ອງວ່າງ ໃຫ້ເກີດເປັນອັນທະພານ ສ້າງອິດທິພົນໃນການເກັບຄ່າຄຸ້ມຄອງ. ພວກເຈົ້າວ່າແມ່ນບໍ່? ເອົາ ເຂົາຂຸດດິນນຳໄຮ່ນຳນາ ຂຸດສະ ຕ້ອງໄປແຈ້ງ ຕ້ອງໄປເສຍເງິນໃຫ້ເຂົາ ແມ່ນບໍ່ລະ? ເຮັດອີ່ຫຍັງກໍບໍ່ໄດ້ ຂຸດເຈາະບາດານກໍຕ້ອງໄປແຈ້ງຂໍອະນຸຍາດ. ບະ ມັນຄືມີອິດທິພົນນັ້ນແທ້ ເອົາໄປເອົາມາກົດຂີ່ຂົ່ມເຫງຕັ້ງແຕ່ປະຊາຊົນລາຊະດອນ. ແລ່ນມາຫາເຮົາແລ້ວ ຖ້າມັນເຂົ້າມາ ມຶງເຈັບແນ່ ກູບໍ່ໄວ້ມຶງແນ່ນະເນາະ. ຂຸດນ້ຳບາດານຊື່ໆ ກໍຊິໄປຫາຈັບ ວ່າບໍ່ແກ້ງ ວ່າເຮັດອີ່ຫຍັງກໍເລີຍບໍ່ເປັນອິດສະຫຼະ. ມັນບໍ່ແມ່ນເລື່ອງຄໍຂາດບາດຕາຍກັບຜູ້ອື່ນ ເຂົາເຮັດຢູ່ນຳທີ່ເຂົາກໍຄືກັນ ໄມ້ນຳໄຮ່ນຳນາເຂົາທີ່ວ່ານັ້ນນີ້ແລ້ວຈັ່ງຊີ້ ກໍໄປຫາແຕ່ເລື່ອງຈັບເຂົາໄດ້ ປ່າໄມ້ກໍເລີຍ ຈັກມັນຈ້າງມາຫາແມ່ຫຍັງ ເລີກໄປເລີຍ ບໍ່ໃຫ້ມີໂລດກົມປ່າໄມ້ ເລີກອອກຈາກກົດໝາຍ ເລີກອອກຈາກແຜນທີ່ໄປໂລດ. ນັ້ນແຫຼ້ວ ຖ້າມັນທຳໜ້າທີ່ດີຈິງໆ ພູເຂົາກໍຍັງເໝືອນເດີມເດ້ ບໍ່ປ່ອຍໃຫ້ໄປເຮັດສຳປະທານ ສຳເທນນັ້ນນີ້ ເຮັດໂຮງປູນບໍ ໂຮງໂມ້ ໂຮງນັ້ນໂຮງນີ້ ໂຮງໄມ້ບໍ ເອົ້າ ຖ້າລອງເລີກພວກນີ້ແລ້ວ ໃຫ້ຊາວບ້ານຊ່ວຍກັນດູແລເບິ່ງດູ ມັນບໍ່ຄືນມາຄືເກົ່າໂລດ. ມັນໄປປູກແມ່ງບໍ່ທາງໃດ ບໍ່ມີບັກໃດອີໃດໄປປູກໄດ້ຢູ່ຫັ້ນ ມີແຕ່ໄປຕັດເນາະ. ເວົ້າກັບພວກນີ້ແຫຼະ ບະ ສູນກູແລ້ວກູນີ້. ແຕ່ວ່າພະໄປຢູ່ນັ້ນຜິດກົດໝາຍໂລດ ໂອ້ຍ ເປັນຕາເຕະປາກຄືຫຍັງນີ້. ນັ້ນແຫຼະ ເວົ້າແຕ່ເລື່ອງກົດໝາຍ ໄມ່ຮູ້ກົດໝາຍ ຄວາມໂລບເຕັມຫົວໃຈນັ້ນ ບໍ່ຈັກກົດໝາຍຈັ່ງໃດກໍຊ່າງ ມັນສູ້ຄຸນນະທຳບໍ່ໄດ້ດອກ. ກົດໝາຍໃດກໍຊ່າງ ທີ່ບໍ່ມີຄຸນນະທຳກໍປະປົນ ເອົາຄົນທີ່ບໍ່ມີຄຸນນະທຳໄປຖືກົດໝາຍ ກໍເລີຍຫາວິທີລະຍຳທຳກິນ ສ້າງອິດທິພົນ. ພວກເຂົາເຈົ້າຂຸດດິນຂາຍ ຫຼືວ່າປັບໄຮ່ປັບນານີ້ ຕ້ອງຈ່າຍສ່ວຍນະ ຈ່າຍໃຫ້ຕຳຫຼວດເຄິ່ງໜຶ່ງ 2 ວິກ ໝາຍເຖິງ 2 ອາທິດນີ້ໃຫ້ພວກນີ້ 2 ອາທິດນີ້ໃຫ້ພວກປ່າໄມ້ ຈັ່ງຊີ້ເດ້. ເປັນຈັ່ງຊັ້ນແຫຼະ. ທີ່ຈິງຄວາມຈິງທຸກຄົນຮູ້ຢູ່ເດ້ ແຕ່ວ່າກຳລັງມັນໜ້ອຍ ບໍ່ອາດສາມາດເວົ້າໄດ້ ແຈ້ງໄປບໍ່ໄດ້ເນາະ. ນັ້ນແຫຼະ ສູ້ແມ່ງໂລດ ສູ້ໂລດ ຕາຍຄືເກົ່າລະ ໃຜກໍເລີຍ ບໍ່ສູ້ເຮົາກໍຕາຍ ເຮົາຄືບໍ່ສູ້? ສູ້ກໍຕາຍ ບໍ່ສູ້ກໍຕາຍ ຕ້ອງສູ້ ເພື່ອໃຫ້ມັນປັບປຸງປ່ຽນແປງນັ້ນລະເວີຍ. ໄປຫາເຫັດກໍຈັບ ໄປຫາຜຶ້ງຈັບ ແຕ່ໄດ້ຕົວໄຟກໍເລີຍ ລວມກັນແຕ່ລະບ້ານ ແຕ່ລະບ້ານຫັ້ນນາ ບ້ານໃດທຳງານປ່າໄມ້ນັ້ນ ຂັບໄລ່ມັນອອກຈາກໝູ່ບ້ານໂລດ. ປ່າໄມ້ກໍຊ່າງ ວັນນະອຸທະຍານກໍຕາມ ໄຟປ່າກໍຕາມ ມັນກ່ຽວກັບປ່າ ນຳແມ່ງໂລດ. ຈັກໜ້ອຍໄຟປ່າກູໃສ່ມາບໍ່ໂລດ ຕີແມ່ງ. ແຕ່ອັນໃດທີ່ວ່າກ່ຽວກັບປ່ານັ້ນນະ ມັນຫາແຕ່ຜົນປະໂຫຍດຂອງຕົວເອງ ຕັດກົກໄມ້ກ້ານເຫຼືອງກໍບໍ່ໄດ້ ເປັນຕາຢາກຫົວວ່າຊັ້ນ. ຕັດອີ່ຫຍັງກໍບໍ່ໄດ້ ເຂົາຕັດເຂົາກໍປູກດອກ ແຕ່ວ່າປ່າໄມ້ບໍ່ປູກກໍແລ້ວກັນ. ທຳທ່າໂຄງການນັ້ນໂຄງການນີ້ ບໍ່ໄປຫົດນ້ຳດອກເນາະ ບໍ່ຄືພະເຮັດເດ້. ພະເຮັດນີ້ ໂອ້ຍ ດູແລຈົນວ່າບັກໃຫຍ່ໄດ້ກິນໝາກ ຫົດນ້ຳຕະຫຼອດ ໃສ່ຝຸ່ນໃສ່ປຸຍເດ້. ພະກັບຊາວບ້ານນີ້ລວມກັນນະ ຈັ່ງຊັ້ນແຫຼະ. ນອກນັ້ນເຂົາບໍ່ເຮັດດອກ ມັນກໍເລີກມັນຖິ້ມ. ບໍ່ໃຫ້ມີຄຳວ່າກົມປ່າໄມ້ ຢ່າໃຫ້ມັນມີເລີຍ. ມັນພໍໄວ້ຮັກສາໄມ້ໄວ້ຂາຍ ມັນຈະຈັບແຕ່ຊາວບ້ານຄົນທຸກຄົນຍາກລະ. ເຂົາເອົາໄວ້ມາເຮັດເຮືອນ ຕົ້ນຈິກ ຕົ້ນກຸງ ຕົ້ນມື ຕົ້ນຍາງໃຫຍ່ປານນັ້ນ ເຂົາບໍ່ເອົາໄດ້ດອກ ຖ້າບໍ່ແມ່ນມີຄົນໄປຈ້າງເຂົາ. ເຂົາຈ້າງ ແລ້ວກໍເຈົ້າໜ້າທີ່ກໍມີສ່ວນຮ່ວມໃນການຖືກເຂົາຈ້າງເໝືອນກັນ. ແຕ່ລະທ້ອງຖິ່ນ ທ້ອງຖິ່ນນັ້ນແຫຼະ ບໍ່ມີບັນຫາ ຫົວໜ້າຂ້ອຍນັ້ນນີ້ ເອົາເຄຍ ນັ້ນແຫຼະ ມັນກໍສູນຫາຍລົງຊັ້ນຕົວະ. ຖ້າມັນຮັກປ່າໄມ້ແພງ ຄືມັນຮັກສາຫີເມຍມັນນັ້ນນະ ລອງເບິ່ງແໝ ຜູ້ໃດຊິໄປຕັດໄດ້ ແມ່ນບໍ່ຕາສິນ? ຖ້າມັນແພງຄືຫີເມຍມັນ ລອງເບິ່ງ ມັນໄປບໍ່ໄດ້ດອກນາ. ໂອ້ຍ ລູກເຂົາອີຫ່ານີ້ເນາະ ເປັນຄວາມຈິງກໍແລ້ວກັນນາ. ມັນຫວງຢູ່ຈັ່ງຊັ້ນ ມັນແອບ ມັນຈອບ ມັນແນມ ມັນເຝົ້າຈ້ອງຈັບຜິດເມຍມັນ ຫຼືຜູ້ໃດຜູ້ໜຶ່ງຊິເຂົ້າມາຫາຢູ່ຈັ່ງຊັ້ນ ຮັບຮອງຕັດບໍ່ໄດ້ເນາະ. ມັນຊິລາດຕະເວນຢູ່ພໍສ່ຳນັ້ນ ແລ້ວມັນກໍຊິບໍ່ຕັດຕົ້ນໄມ້ມັນພ້ອມ ແມ່ນບໍ່ລະ? ຊັ້ນແຫຼະ ເອົາສ່ຳ ເອົາແມ່ນລຸ້ນນີ້ແຫຼະ ເປັນຕາຊັງຫຼາຍກໍເລີຍ. ຖ້າແນ່ຈິງມັນປ່ອຍເຂົາຕັດໄດ້ຈັ່ງໃດ? ອັນນີ້ມີແຕ່ໄປຫາ ມີແຕ່ການແກ້ຕົວ ເຂົາຕັດໄມ້ໝ່ອງຫັ້ນໝ່ອງນີ້ ໄປຫາແກ້ຕົວແຕ່ລະໝ່ອງ ແຕ່ລະໝ່ອງເດ້. ນາຍທຶນອັນນັ້ນອັນນີ້ກໍນຳກັນນັ້ນແຫຼະ ນຳກັນ ວ່ານາຍທຶນຈັ່ງຊັ້ນຈັ່ງຊີ້ ເຂົາໄປຕັດບໍ່ໄດ້ເດ້ ຖ້າປ່າໄມ້ບໍ່ຮ່ວມມືນະ. ລົດເປັນຊຸງເປັນຊຸງໄຫຼແຕ່ເລິມໆໄປແຕ່ລະມື້ ເຈັດແປດຄັນແຕ່ລະມື້ແຕ່ລະຖ້ຽວພຸ້ນ ໂຊເພີເວີຕີຕາໝາຍເລກທັບພຸ້ນເດ້. ນັ້ນເບາະ ຮັກສາປ່າໄມ້ບໍ່? ບໍ່. ປູ່ຍ່າຕາຍາຍມຶງກໍບໍ່ໄດ້ປູກໄວ້ໃຫຍ່ປານນັ້ນເດ້ 200-300 ປີແລ້ວເນາະ. ເວົ້າໄດ້ເລີຍຍາວຫາມຶງນີ້ ອີແມ່ເອີຍ ເສຍອາລົມ. ນັ້ນແຫຼະ ແຕ່ຊັ້ນ ສຳນັກພຸດກໍຄືກັນ ພວກລາວເລີກຖິ້ມ ບໍ່ເຮັດແມ່ງອີ່ຫຍັງ ວ່າຕັ້ງແຕ່ອັນຄົນໄປຟ້ອງ ແລ່ນມາຈັບພະໂລດ. ນັ້ນແຫຼະ ຕາບໃດທີ່ຍັງມີກົດໝາຍມາຄວບຄຸມພະທຳ ຄວບຄຸມພະວິໄນ ລ້ວນແລ້ວແຕ່ເປັນຊ່ອງໂຫວ່ຊ່ອງວ່າງ ໃຫ້ພວກເດຍລະຖີນອກສາສະໜາ ຕ່າງສາສະໜາ ເຂົ້າມາສາມາດທຳລາຍໄດ້ ໂດຍອາໄສຄຳວ່າກົດໝາຍ. ຫຼາຍໆໝ່ອງຍັງໄປເຮັດນຳເຂົາ ຫຼົງກົນເຂົາເບິດນັ້ນແຫຼະ ເຖລະເຖເລະ ປະຕິບັດເອົາຈິງ ເພື່ອໃຫ້ເກີດການປະຕິຮູບ ໃຫ້ເປັນຮູບປະທຳວ່າຊັ້ນ. ສາມາດ ເງິນທີ່ບໍລິຈາກເຂົ້າມາ ສາມາດຕວດສອບໄດ້ຢ່າງໂປ່ງໃສ. ນັ້ນແຫຼະ ພວກເຈົ້າບໍ່ຮູ້ຈັກເລ່ຫຼ່ຽມເຂົາ ເຂົາເອົາກົດໝາຍ ເຂົາເອົາກົດໝາຍມາບີບບັງຄັບໃຫ້ພະເປັນເຈົ້າພະນັກງານ ເງິນທອນ ຫຼືອີ່ຫຍັງ ຖ້າບໍ່ໂປ່ງໃສກໍຫາເລື່ອງວ່າເປັນປາລາຊິກ ເນຍ ຈະໄປຫາເຮັດ ຢູ່ນີ້ບໍ່ເຮັດນຳເດ້. ແລ້ວແຕ່ຫີແມງຊິວ່າຈັ່ງໃດເດ້ ບໍ່ໄດ້ສົນໃຈ. ອັນໃດພະພຸດທະເຈົ້າບໍ່ໄດ້ບັນຍັດໄວ້ ບໍ່ເຮັດ. ຕ້ອງສູ້ເດີ ບໍ່ສູ້ບໍ່ໄດ້. ພະທຳເຮົາ ພະວິໄນເຮົາທີ່ພຸດທະເຈົ້າບັນຍັດໄວ້ ມັນບໍ່ຟິວເດ້ ປານລູກແກ້ວ. ມັນໃສຢູ່ແລ້ວ ມັນບໍ່ມີຮູ ໄມ່ມີຮູ ໄມ່ພ່ອງ. ຊິເອົາຄົນທຳມະດາຈັ່ງໃດ? ຫົວໜ້າສຳນັກພຸດ ຫຼື ພໍ່ສຳນັກພຸດ ເປັນຜູ້ຍິງແດ່ ເປັນຜູ້ຊາຍແດ່ ຍາມເລີກງານກໍໄປກິນເຫຼົ້າກັນ ບໍ່ໄດ້ຮູ້ຈັກຫຍັງ ບໍ່ໄດ້ມີຄວາມຮູ້ທາງນີ້ດອກ. ປາກເປັນແຕ່ເວົ້າແຕ່ເລື່ອງກົດໝາຍ ຍົກເລີກຊາພາສາຕັ້ງມາ 20 ປີໜຶ່ງ ຂອງພຸດທະເຈົ້າມັນ 2000 ກວ່າປີແລ້ວ. ຖ້າເຂົາບໍ່ແນ່ຈິງ ເຂົາຢູ່ບໍ່ໄດ້ດອກ ການສ້າງວັດສ້າງວາ. ໝາຍເຖິງໂຕພິກສຸສາມະເນນນັ້ນໆ ສະຖານທີ່ນັ້ນໆ ທີ່ເພິ່ນພາກັນໄປສ້າງ ໄປຝຶກຫັດປະຕິບັດໂດຍທຳ ຖ້າພູມຈິດພູມທຳມະຂອງເຂົາເຈົ້າບໍ່ເຖິງຈິງໆ ບໍ່ອາດສາມາດຊິລຽກສັດທາຄົນໄດ້ ແລະ ເຂົາເຈົ້າກໍບໍ່ລຽກສັດທາແບບນັ້ນຊ້ຳ. ເຂົາເຈົ້າກໍເປັນທຳໂຕເປັນປົກກະຕິ ພູມຈິດພູມທຳຂອງເຂົາເຈົ້າມີແບບໃດ ເຂົາເຈົ້າກໍສະແດງໄປແບບນັ້ນ ແລະ ໝູ່ຄົນທັງຫຼາຍກໍຊິຫຼັ່ງໄຫຼເຂົ້າມາເພື່ອຫາທີ່ເພິ່ງທາງໃຈ. ເຂົາເຈົ້າກໍເຂົ້າມາເອົາເອງ ໂດຍບໍ່ໄດ້ບັງຄັບ ຄວາມຄິດຄວາມເຫັນ ຄວາມສັດທາບັງຄັບກັນບໍ່ໄດ້ ມີອິດສະຫຼະເຕັມທີ່ຢູ່ແລ້ວ ມີອິດສະຫຼະເຕັມທີ່ຢູ່ແລ້ວເດີ. ລອງປ່ອຍເຂົາເຈົ້າເຮັດໄປໂລດ ຖ້າບໍ່ແນ່ຈິງ ປີສອງປີກໍພັງແລ້ວ. ແນ່ ຄຳວ່າແນ່ນີ້ຄືຕັ້ງໝັ້ນໂດຍທຳ ເອົາທຳເປັນໃຫຍ່ ເອົາພະວິໄນເປັນໃຫຍ່ ເນຍ ໂດຍທຳໂດຍວິໄນເປັນໃຫຍ່. ຄົນມັນຊິມີພູມຈິດພູມທຳ ສາມາດທີ່ຮັກສາຕົວເອງ ແລະ ໝູ່ຄະນະທີ່ເຂົ້າໄປຝຶກຫັດດ້ວຍ ເພາະວ່າເຂົາເຈົ້າເອົາທຳເປັນໃຫຍ່ ບໍ່ໄດ້ເອົາກົດໝາຍເປັນໃຫຍ່. ມັນບໍ່ລ່ວງເລີຍໄປເຖິງກົດໝາຍໄດ້ດອກ ຖ້າຜູ້ເພິ່ນຮັກສາທຳ ຮັກສາພະວິໄນແລ້ວ ບໍ່ອາດສາມາດຊິລ່ວງເຂົ້າໄປເຖິງຂັ້ນການຜິດກົດໝາຍໄດ້. ແຕ່ວ່າຖ້າເອົາກົດໝາຍເຂົ້າມາຄວບຄຸມພະທຳວິໄນແລ້ວ ກົດໝາຍຈະຫາເລື່ອງຄົນທີ່ມີວິໄນ. ໃຊ້ເງິນກໍຕ້ອງເຮັດບັນຊີ ແມ່ນບໍ່ລະ? ເງິນນີ້ມາບໍ່ໄດ້ແມ່ນວ່າໄປບັງຄັບໃຜ ເຂົາເຈົ້າກໍໄດ້ມາໂດຍສັດທາ ຊິມາເອົາຫຍັງໄປຕວດສອບ? ເພາະວ່າສ້າງວັດນີ້ບໍ່ເຄີຍເອົາເງິນຫຼວງ ບໍ່ເຄີຍເອົາເງິນລັດຖະບານ ສະຫຼຶງດຽວສະຕາງດຽວກໍບໍ່ມີ ບໍ່ເຄີຍມີ ບໍ່ໄດ້ເອົາມາ. ສ້າງມາໂດຍລຳພັງ ສ້າງມາໂດຍໃຈ ໃຈທີ່ຕັ້ງໝັ້ນກັບພະທຳ ໃຈທີ່ຕັ້ງໝັ້ນກັບພຸດທະສາສະໜາ ໃຈທີ່ຕັ້ງໝັ້ນກັບຄຸນນະທຳຄວາມດີຕ່າງຫາກ. ສ້າງມານີ້ບໍ່ໄດ້ໄປຂໍຈາກໜ່ວຍງານໃດໆທັງສິ້ນ ບໍ່ມີ ການໄປຫາເລ່ຍໄລນີ້ບໍ່ມີເລີຍ. ນັ້ນແຫຼະ ເພາະພູມຈິດພູມທຳ ຈິດມັນຕັ້ງໝັ້ນໃນທຳ ເອົາທຳເປັນໃຫຍ່ ມັນກໍມາເອງໂດຍບຸນໂດຍກຸສົນ ໂດຍຄວາມກ່ຽວຂ້ອງ ໂດຍເມດຕາ ມັນມາຂອງມັນແບບນັ້ນ ຊິມາຕວດສອບອີ່ຫຍັງເນາະ? ນັ້ນແຫຼະ ເລີກ ຕົກລໍ້ເຂົາເບິດນັ້ນແຫຼະ. ແມ້ກະທັ່ງຍົດຖາບັນດາສັກຊິພາກັນຕັ້ງຂຶ້ນມາເອົາເອງ ພຸດທະເຈົ້າບໍ່ໄດ້ຕັ້ງນະ. ນັ້ນແຫຼະ ຈັ່ງວ່າເຮົານີ້ແໜ້ນໜາຖາວອນຢູ່ໃນພະທຳຂອງເຮົາເອງ ໃນວິໄນເຮົາເອງໂລດ ບໍ່ຕ້ອງໄປສົນໃຈ. ຊິມາຕວດສອບນັ້ນນີ້ ມີແຕ່ຕີນໃສ່ໂລດ. ຂໍ້ໃດມີໃນພະວິໄນກໍຖືວ່າເປັນໜຶ່ງດຽວກັນໄດ້, ແຕ່ວ່າຂໍ້ໃດບໍ່ມີກໍຕ້ອງສູ້ກັນ ຂັດມ້າງກັນ, ກໍຕ້ອງຄຸຍກັນນັ້ນແຫຼະ. ຖ້າຄຸຍບໍ່ລົງຕົວນັ້ນນີ້ກໍຕີແມ່ງເລີຍຄືກັນແຫຼະວະເນາະ. ຈັ່ງຊັ້ນແລ້ວ ກູຍັງກາຍເປັນພານເດ້ບາດນີ້ເນາະ, ໂຫດເລວດີເດ້. ໂຫດແຕ່ດີເນາະ ຕາສິນ. ເຫັນບໍ່ ຫຼວງພໍ່ໜ້າໂຫດນະ ແຕ່ໃຈດີ ເຂົາວ່າ. ບໍ່ແນ່ແລ້ວ ອັນໜ້າບໍ່ດີກູກໍໂຫດເລີຍຄືກັນເດ້ ຕາຍຄືເກົ່າແມ. ຈັ່ງຊັ້ນ ຜູ້ໃດຊິສ່ຽງກໍສ່ຽງເດ້ ສູມີລູກມີເມຍເດ້ ກູບໍ່ມີ. ແຕ່ຕາສິນລາວຍັງບໍ່ກ້າສ່ຽງເດ້ ຂະໜາດເມຍລາວເຖົ້າໆ ຂີ້ລາຍໆ ແລ້ວເບິ່ງໜ້າເຫັນແຕ່ຫູດັງຊົງປ່ອງຢູ່. ດັງເຂົາມັນຄືເປັນງາມໆ ຈັ່ງຊັ້ນນະ ຕາສິນ ເປັນດັງເຫີນໆ ຂຶ້ນແລ້ວເປັນງາມໆ ເດ້. ຄິດອອກບໍ່ດຽວນີ້ ເປັນງາມໆ ແລ້ວກໍເຮັດເປັນຫູປິ້ງໆ ເຂົ້າໄປ. ໂອ້ ດັງຄົນນັ້ນນີ້ເປັນຈັ່ງຊີ້ ຫາແຕ່ເລື່ອງຕະຫຼົກເນາະ ແມ່ນບໍ່? ຕະຫຼົກໂຫດເດ້ລະ. ນີ້ແຫຼະ ດັງເປັນງາມໆ ເດ້ ຄົນເຖິງຕ້ອງມອງຂຶ້ນມາ ຫູດັງຊິເຫີນ ມັນຄືດັງມັນຊິຕັ້ງຂຶ້ນມານີ້ ເປັນຄືໝູນີ້ແຫຼະ ດັງໝູເຫີນຂຶ້ນ ແລ້ວຊິເປັນຫູຕ້ອງປ້ອງເຂົ້າໄປ ແລ້ວກໍເປັນງາມເຂົ້າແມ ແຕ່ຢາກຫົວເນາະ. ໂອ້ ພວກນີ້ເປັນແນວນີ້. ແລ້ວໝູ່ພິກສຸສົງທາງໃດ ວັດແຕ່ລະວັດ ແຕ່ລະບ້ານເດີ ເຈົ້າຂອງສ້າງມາໂດຍລຳພັງເຈົ້າຂອງເອງ ບໍ່ໄດ້ເງິນຈາກລັດຖະບານ ບໍ່ໄດ້ເງິນງົບປະມານຈາກໃດໆທັງສິ້ນ ສ້າງໂດຍສັດທາຕົນເອງ ຈົ່ງຮັກສາຂອງເຈົ້າຂອງໄວ້ ມັນດີ ເປັນສູນລວມຈິດໃຈຕໍ່ສະຖານທີ່ວັດຕ່າງໆ ສູນລວມຈິດໃຈໂດຍທຳ. ນັ້ນແຫຼະ ຢ່າໃຫ້ຜູ້ໃດເຂົ້າໄປທຳລາຍໄດ້ ມາລວມໂຕກັນແໝ ແຕ່ລະໝູ່ບ້ານ ໝູ່ບ້ານແໝ ແຕ່ລະໝູ່ບ້ານ ເຮົານີ້ ເຮົາຮູ້ສຶກວ່າໂດດດ່ຽວ ເຮົາບໍ່ມີໝູ່ບ້ານ ຈັກວ່ານີ້ ເຮົາກໍຍັງສາມາດສູ້ຂຶ້ນມາໄດ້ ແຕ່ວ່າແຕ່ລະບ້ານ ແຕ່ລະບ້ານທີ່ເຂົາເຂົ້າໄປຕວດສອບນັ້ນ ນັ້ນນີ້ ໄລ່ໜີໂລດ ຢ່າໄປ ບໍ່ໃຫ້ຄວາມຮ່ວມມື ແຕ່ເອົາກົດໝາຍເຂົ້າໄປໃສ່ ກົດພະວິໄນນີ້ ນັ້ນແຫຼະ ໃຫ້ໄລ່ໜີໂລດ ມັນບໍ່ມາຊ່ອຍຫຍັງເຮົາດອກ. ຖ້າຕວດສອບບັນຊີນັ້ນນີ້ ຖ້າວັດໃດບໍ່ມີຄ່ານ້ຳຄ່າໄຟ ກໍບໍ່ເຫັນມັນເອົາເງິນໃສ່ບັນຊີໃຫ້ດອກເນາະ. ເປັນຊັ້ນອີ່ຫຼີເດ້. ນັ້ນແຫຼະ ຕັ້ງຂຶ້ນທຳມະດາ ຄືເປັນຄົນເຮັດເຮືອນນີ້ບໍ່ໄດ້ບໍ? ມັນເປັນຫຍັງຕ້ອງປະຊາຄົມ ປະຊາເຄັມ ປະຊາຫາແມ່ຫາພໍ່ເນາະ. ຈັ່ງຊັ້ນແລ້ວ ຢູ່ໝ່ອງໃດວ່າແຕ່ມີພິກສຸສົງຜູ້ປະຕິບັດຢູ່ຫັ້ນ ກໍເອີ້ນວ່າວັດເບິດນັ້ນແຫຼະ. ຄືຊິມາຫານັ້ນຫານີ້ ຄົນກໍມີສັດທາ ແລະ ບໍ່ສັດທາມັນກໍຕ່າງກັນຢູ່ແລ້ວນະ. ຖ້າເຂົາແນ່ຈິງເຂົາກໍຢູ່ໄດ້ ຖ້າເຂົາບໍ່ແນ່ເຂົາກໍໄປຂອງເຂົາເອງດອກ. ໝູ່ພະສົງອົງເຈົ້ານັ້ນກໍດີ ນັ້ນແຫຼະ ວັດໃດບ້ານໃດກໍຕາມ ວ່າແຕ່ມີພວກນີ້ເຂົ້າໄປຕວດສອບ ພາກັນປົກປັກຮັກສາແດ່. ຄົນປະເທດດຽວກັນ ໄທເໝືອນກັນ ນັ້ນແຫຼະ ເວລານັ້ນມາກໍເພິ່ງພາອາໄສຊຶ່ງກັນແລະກັນຄືເກົ່າ. ລອງເບິ່ງແໝ ຖ້າປະເທດຊາດຖືກຕ່າງປະເທດລຸກລາມເຂົ້າມາ ຖ້າມັນບໍ່ຈັບປືນຈັບໄມ້ຂຶ້ນມາສູ້ຊ່ອຍກັນໂລດ ແມ່ນບໍ່ລະ? ຊັ້ນແລ້ວ ຢ່າໃຫ້ພວກເດຍລະຖີຕ່າງສາສະໜາເຂົ້າມາທຳລາຍໂດຍອາໄສຄຳວ່າກົດໝາຍ ຕົກແຜນເຂົາເບິດນັ້ນແຫຼະ. ຈັ່ງຊັ້ນ ເລີຍລາມຍາວໄປເລີຍ ຫາມຶງ. ມັນເປັນຕາສູນອີ່ຫຼີເດ້. ເຮັດອີ່ຫຍັງກໍເຮັດແຕ່ບຸກລຸກ ແລ້ວບໍ່ເບິ່ງຄຸນນະທຳ ບໍ່ເບິ່ງປະໂຫຍດ. ພະດີ ຄົນດີ ກໍເບິ່ງທີ່ຜົນງານເຂົາເຈົ້າ ສ້າງສາທາລະນະປະໂຫຍດ ສ້າງສາທາລະນະກຸສົນ ສົ່ງໝ່ອງໃດຂາດແຄນອັນໃດ ເພິ່ນກໍຊ່ອຍເຫຼືອຊຶ່ງກັນແລະກັນ ເພິ່ງພາຊຶ່ງກັນແລະກັນນັ້ນແຫຼະ. ຊິເວົ້າວ່າຊ່ອຍ ກໍຕາມພາສາໂລກກໍວ່າຊ່ອຍເຫຼືອ ເພິ່ງພາຊຶ່ງກັນແລະກັນ. ໂຮງຮຽນຂາດນັ້ນນີ້ ທາງວັດຊ່ອຍໄດ້ ເຂົາກໍໄປຊ່ອຍ. ປ່າໄມ້ ໝ່ອງຫັ້ນໝ່ອງນີ້ ເຂົາເຈົ້າກໍປູກ ເຂົາເຈົ້າກໍດູແລ ໃຫ້ເບິ່ງປະໂຫຍດທີ່ມັນເຫັນແໝ ບໍ່ແມ່ນແຕ່ຊິເວົ້າເລື່ອງແຕ່ກົດໝາຍ. ບາດພວກເຈົ້າຂອງເອງໄປຕັດເອງ ພູເຂົາຫົວໂລ້ນເບິດປະເທດລະ. ຄັນບໍ່ພາກັນໄປຈັບກັນເອງ ມີແຕ່ແກ້ໂຕ ແກ້ໂຕໃສ່ຊຶ່ງກັນແລະກັນ ແກ້ໂຕໃຫ້ຊາວບ້ານຊາວເມືອງເຂົາຟັງຊື່ໆ ເພິ່ນວ່າເຂົາບໍ່ຮູ້ຈັກ. ພວກຫາໜໍ່ໄມ້ກໍຫາຍາກ ກໍແຫຼ່ງອາຫານຢູ່ໃນປ່າ ແຫຼ່ງອາຫານລຳທານ ແຫຼ່ງອາກາດ ຕົ້ນໄມ້ນີ້ຄືລົມຫາຍໃຈຂອງໂລກ ເປັນ ຜູ້ຜະລິດທັງອາກາດ ເປັນຜູ້ຜະລິດທັງຝົນເດ້ ມັນບໍ່ທຳມະດາເດ້. ໄມ່ມີທີ່ໃດຈະຂັງນ້ຳໄດ້ມາກທີ່ສຸດເທົ່າກັບທ້ອງຟ້າ ແຕ່ນ້ຳຈະຕົກລົງມາໄດ້ກໍຕ້ອງອາໄສພື້ນດິນ ອາໄສພືດຈາກດິນ ສົ່ງອາຍ ສົ່ງກິ່ນຂຶ້ນໄປ ທຳປະຕິກິລິຍາເຊິ່ງກັນແລະກັນ ນ້ຳນັ້ນຈຶ່ງຕົກລົງຈາກທ້ອງຟ້າໄດ້ ແມ່ນບໍ່ລະ? ບາງຄົນບໍ່ໄດ້ເຂົ້າໃຈເດ້ ຄຳວ່າຈັ່ງຊີ້. ຖ້າບໍ່ມີຕົ້ນໄມ້ ທັງເບິດໂລກ ຝົນກໍບໍ່ຕົກ ເພາະວ່າມັນບໍ່ມີອາກາດ ມັນບໍ່ມີອອກຊີເຈນ ມັນບໍ່ມີຫຼາຍໆຢ່າງທີ່ຄາບນັ້ນນີ້ ແລະຕົ້ນໄມ້ກໍເປັນຜູ້ຊັກຟອກຊຶ່ງຄາບອນຕ່າງໆ ເກີດກາຍເປັນອອກຊີເຈນໄດ້. ຈັ່ງຊັ້ນລະ ບັດໂຮງງານເຜົາເບິດມື້ເບິດຄືນຕະຫຼອດວິນາທີ ບໍ່ໄປຈັບເຂົາ ຄືເຜົາປ່າເຜົາຫຍັງກໍດີ. ນ້ຳຂອງເສຍອັນຈະເກີດຈາກໂຮງງານ ຖ້າລອງມາຫົດຕົ້ນໄມ້ ຕາຍຮອດດິນ ປູກຕົ້ນໄມ້ກໍບໍ່ຂຶ້ນ. ແຕ່ວ່າຖ້າຊາວບ້ານ ຖ້າມັນໄໝ້ຂອງມັນເອງ ມັນກໍເກີດຂຶ້ນມາໃໝ່ໄດ້ ມັນບໍ່ແມ່ນສານພິດ ຄັນຂ້າເຊື້ອແຫ່ງດິນໄດ້. ຕ່າງກັນຢູ່ດອກ ແຕ່ເວົ້າແຕ່ເລື່ອງກົດໝາຍນະ ບໍ່ເວົ້າເລື່ອງຄຸນນະທຳ ບໍ່ໄດ້ເວົ້າເລື່ອງການມາຢູ່ນຳກັນໃນໂລກດຽວກັນ ກໍຕ້ອງເພິ່ງພາອາໄສເຊິ່ງກັນແລະກັນ ກໍຕ້ອງມີຄວາມຮັກຄວາມເມດຕາປາດຖະໜາດີເຊິ່ງກັນແລະກັນ. ອັນນີ້ມີແຕ່ຄອຍຈະຢຽບກັນ ຫາແຕ່ຜົນປະໂຫຍດໃສ່ຕົວເອງ. ສິ່ງທີ່ພະພຸດທະເຈົ້ານຳມາຄືເມດຕາເດ້ ເປັນເຄື່ອງປະສານສະໝານມິດໃຫ້ແກ່ໂລກ ເມດຕາ ກະລຸນາ ມຸທິຕາ ອຸເບກຂາ. ໂລກຈະເລີນສູງສຸດກໍຄືຈະເລີນໂດຍທຳ. ສິນທຳມັນກໍຢູ່ໃນຈິດໃຈຂອງຄົນ ຢູ່ໃນການກະທຳຂອງຄົນ ຢູ່ໃນໃຈ ຢູ່ໃນຄຳພູດ ແລະ ຢູ່ໃນການກະທຳທີ່ສະແດງອອກມາຊຶ່ງຜົນງານ ຈັກບໍ່ລະ? ຜົນງານກໍຄືເຮັດໃຫ້ໂລກໜ້າຢູ່ ຕົ້ນໄມ້ກໍຂຽວຂະຈີ ລຳທານນ້ຳໃສສະອາດ ບໍ່ມີສານພິດຕ່າງໆ ມີແຫຼ່ງອາຫານຕ່າງໆ ມັນກໍແຄ່ນີ້ໜຶ່ງເດ້ ສາຄົນເກີດມາຫາກິນຊ້ຳຕາຍໜຶ່ງ. ນັ້ນແຫຼະ ພຸດທະເຈົ້າທີ່ນຳມານີ້ ນຳທຳຄຳສອນມານີ້ ກໍເພື່ອໃຫ້ເກີດມີເມດຕາເຊິ່ງກັນແລະກັນ. ທານກໍເພື່ອໃຫ້ມັນມີທານ ການໃຫ້ກໍມີ ເພາະວ່າເມດຕາລະ ຈັ່ງມີທານໄດ້. ສິນກໍຍິ່ງເມດຕາຢູ່ແລ້ວ ເນກຂັມມະກໍເພາະວ່າມີເມດຕາຢູ່ແລ້ວນັ້ນແຫຼະ. ປັນຍາກໍເພາະເຫັນຄວາມເປັນຈິງ. ຄົນເຮົາມີເມດຕາກໍຫຼຸດພົ້ນອອກໄປໄດ້ ແນ່ ເມດຕາກໍເຂົ້າສູ່ອຸເບກຂາໄດ້. ເນີ້ຍ ລວບໄປເບິ່ງດູ ນັ້ນແຫຼ້ວ ໂລກນີ້ເປັນຂອງທີ່ສັດທັງຫຼາຍມາອາໄສຮ່ວມກັນ. ຖ້າຢາກຮັກສາໂລກ ຮັກສາໂລກ ໂລກກັບຄົນ ຄົນກັບໂລກ ກັບຕົ້ນໄມ້ ກັບພູເຂົາ ກັບແຫຼ່ງນ້ຳ ແຫຼ່ງອາຫານ ຄືອັນດຽວກັນ ເອີ້ນວ່າໂລກ. ນັ້ນແຫຼ້ວ ເອີ້ນວ່າໂລກ ເພິ່ງພາອາໄສເຊິ່ງກັນແລະກັນຕົວະ. ອັນນີ້ມີແຕ່ຊິຈັບ ມີແຕ່ຊິຜິດ ຜິດແມ່ງ ໂອ້ ຕາຍເບິດຄືກັນຕົວະ. ນັ້ນແຫຼະ ສະນັ້ນຈຶ່ງວ່າ ບາດນີ້ ຖ້າເລື່ອງນີ້ມັນເປັນເລື່ອງເກີນຄວາມສາມາດເຮົາ ຫຍໍ້ນຫຍໍ້ລົງມາ ເອົາຕົວເອງລອດສະເພາະຕົນ ຄືການເຂົ້າໃຈທຳມະຊາດຂອງໝູ່ສັດ ສັດທັງຫຼາຍມີຄວາມພຮ່ອງຢູ່ເປັນນິດ ໄມ່ເຄີຍອີ່ມ ມີແຕ່ຄວາມຫິວ ໄມ່ເຄີຍພໍ. ຜູ້ໃດມີຄວາມໂລບມາກ ກໍທ່ຽວເກີດມາກ, ຜູ້ໃດມີຄວາມໂລບໜ້ອຍ ກໍເກີດໜ້ອຍ. ນັ້ນແຫຼະ ເຮົາກໍຕັດຊ່ອງເອົາສະເພາະຕົນຊະບາດນີ້ ເພາະວ່າເຮົາບໍ່ອາດສາມາດປ່ຽນແປງສິ່ງໃດໄດ້ ແຕ່ວ່າເຮົານຳທຳມະອັນເປັນຫົນທາງທະລຸອອກຈາກວັດຕະ ອອກຈາກຄວາມ ອອກຈາກຄວາມວຽນວ່າຍຕາຍເກີດ ຄວາມວຽນວ່າຍແຫ່ງຄວາມຄິດ ວັດຕະຈັກ ວັດຕະຈິດ ໝູນວົນຢູ່ໃນຄວາມຄິດ ວຽນຫາວິທີເອົາຕົວເອງອອກຈາກການມາເກີດ ປ່ຽນຮູບປ່ຽນຮ່າງ ຕາມກຳກະຕາມ ຕາມກຳຕ່າງໆທີ່ຕົວເອງກະທຳມາ ແລ້ວກໍເປັນໝາໝັ້ງ ໝູໝັ້ງ ເປັດ ໄກ່ ປູ ປາ ສົ່ງໄດ້ໄສ້ເດືອນໝັ້ງ ຄົນໝັ້ງ ຊ້າງ ມ້າ ວັວ ຄວາຍໝັ້ງ ຕາມກຳທີ່ຕົວເອງກະທຳທັງເບິດ. ຖ້າເຮົາຮູ້ແລ້ວນະ ຖ້າເຮົາຮູ້ຄຳວ່າທຸກເນາະ ທຸກຄືຫຍັງ? ທຸກເພາະວ່າຫຍັງ? ເກີດມາແລ້ວ ທຸກເພາະວ່າຫິວ ເພາະວ່າຮ້ອນ ເພາະວ່າໜາວ ບາດເຈັບ ປວດຫົວ ປວດແຂ້ວ ເຈັບໄຂ້ໄດ້ປ່ວຍ ນີ້ທຸກ. ພັດພາກຈາກສິ່ງທີ່ຮັກເປັນທຸກ. ຢາກໄດ້ສິ່ງໃດໃດສິ່ງໜຶ່ງແລ້ວກໍບໍ່ໄດ້ກໍເປັນທຸກ. ໄດ້ມາກໍເປັນທຸກເດ້ ບໍ່ແມ່ນວ່າບໍ່ທຸກ. ຫວງແຫນຮັກສາໄວ້ນັ້ນ. ຖ້າເຮົາຮູ້ຈັກທຸກແລ້ວ ເຮົາກໍຕ້ອງ ເມື່ອມັນມີເຫດແຫ່ງທຸກ ເມື່ອມັນມີທຸກ ມັນກໍຕ້ອງມີສາເຫດແຫ່ງທຸກແມ. ສາເຫດແຫ່ງທຸກຢູ່ໃສ? ຄືຄວາມຢາກຂອງເຮົາເອງ, ຄວາມຢາກ ແລະ ຄວາມຍຶດ, ຕັນຫາ ແລະ ອຸປາທານຂອງເຮົາເອງ. ເຮົາກໍເພັ່ງເລັງເຂົ້າມາສູ່ຄວາມຄິດຂອງເຮົາເອງ ອັນເກີດຈາກຄວາມຢາກ ແລະ ຄວາມຍຶດຂອງເຮົາ ເພັ່ງເຂົ້າມາ ນ້ອມເຂົ້າມາ. ເມື່ອມີທຸກກໍຕ້ອງມີສາເຫດແຫ່ງທຸກ ເນີ້ຍ. ເຮັດຈັ່ງໃດມັນຊິບໍ່ທຸກ? ກໍຕ້ອງມີວິທີທາງດັບທຸກ. ທຸກສິ່ງທຸກຢ່າງເກີດຈາກຈິດ. ຖ້າຈິດບໍ່ຄິດບໍ່ນຶກ, ຄວາມຄິດບໍ່ເກີດ ບໍ່ປຸງບໍ່ແຕ່ງໃນຄວາມໄດ້ດີມີເປັນ, ເພາະວ່າມັນເຫັນອະນິດຈັງ, ມັນເຫັນທຸກ, ມັນເຫັນອະນັດຕາ, ມັນເຫັນຄວາມເສື່ອມສະຫຼາຍໄປຂອງສັດໂລກ, ມັນເຫັນຄວາມເສື່ອມສະຫຼາຍໄປຂອງໂລກ. ນີ້ ເຮົາກໍພຽງແຄ່ວ່າຫາເຄື່ອງຢູ່ໜຶ່ງເດ້. ເຂົ້າໃຈດີລະ, ຄຳວ່າປັນຍາແປວ່າຄວາມຮອບຮູ້ໃນກອງສັງຂານ, ໃນສິ່ງທັງຫຼາຍທັງປວງຕາມຄວາມເປັນຈິງ. ທຸກສິ່ງທຸກຢ່າງເປັນແຄ່ເຄື່ອງປຸງແຕ່ງຂຶ້ນມາ, ປະກອບກັນຂຶ້ນມາ, ເປັນຮູບປະສັງຂານ, ຄືຕົ້ນໄມ້ກໍປະກອບກັນຂຶ້ນມາດ້ວຍຮາກດ້ວຍໃບ ດ້ວຍນັ້ນນີ້, ສຸດທ້າຍແລ້ວມັນກະເສື່ອມສະຫຼາຍລົງໄປ. ຄົນກໍປະກອບກັນຂຶ້ນມາດ້ວຍທາດສີ່ຂັນຫ້າ, ປະກອບກັນຂຶ້ນມາ, ໃນສຸດທ້າຍຈາກເກີດແລ້ວກໍມີທີ່ສຸດຄືຕາຍຄືກັນ. ນີ້ຄືປັນຍາມັນຮູ້ມັນເຫັນ ຮອບຮູ້ແລ້ວ, ຮອບຮູ້ ຮູ້ຢ່າງຮອບ, ຮູ້ເຫັນຕາມຄວາມເປັນຈິງວ່າທຸກຢ່າງນະ ເກີດແລ້ວທີ່ຈະໄມ່ສະຫຼາຍ ໄມ່ສະຫຼາຍແຕກດັບ ໄມ່ມີ. ເນີ້ຍ ມັນກໍເຂົ້າໃຈ ແຄ່ຫາເຄື່ອງຢູ່ໜຶ່ງເດ້ບາດນີ້ ຢູ່ໃນຊານນີ້ແໝ ຊານໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ກໍແລ້ວແຕ່ ແລ້ວແຕ່ຄວາມຂະຫຍັນໝັ່ນພຽນຂອງໃຜຂອງມັນ. ແຄ່ນີ້ໜຶ່ງເດ້ ມັນບໍ່ໄດ້ມີຫຍັງຍາກເດ້. ເພາະທຸກສິ່ງທຸກຢ່າງ ຖ້າເຮົາຍຶດນະ ມັນຊິໜັກ. ອັນໃດມັນໜັກ ເຮົາກໍວາງລົງ. ເມື່ອມັນວາງລົງແລ້ວ ຄົນມັນກ່ອນທີ່ຊິຕາຍ ເຮັດຈັ່ງໃດເຮົາຊິຢູ່ໄດ້? ກໍຕ້ອງຫາເຄື່ອງຢູ່. ເພິ່ນເລີຍໃຫ້ພວກເຮົານະຊົງຊານ ປະຖະມະຊານນີ້ ເຫັນບໍ່? ເມື່ອຄວາມຄິດເຮົາເຂົ້າໃຈດີແລ້ວ ໃນໂລກນີ້ວ່າ ສັດທັງຫຼາຍນີ້ ໝາເກີດໝາຕາຍ ຊ້າງເກີດຊ້າງຕາຍ ຄົນເກີດຄົນຕາຍ ກໍຮູ້. ເຮັດຈັ່ງໃດເຮົາຊິຢູ່ແບບປົກກະຕິສຸກໄດ້? ເຮົາຮູ້ໃນອະນິດຈັງ ຄືຄວາມບໍ່ຈີລັງຢັ້ງຢືນ ບໍ່ທ່ຽງແທ້ແນ່ນອນ ບໍ່ມີອີ່ຫຍັງທີ່ຄົງທົນຢູ່ໄດ້ຕະຫຼອດໄປ. ຖ້າເຮົາເຂົ້າໄປຍຶດ ມັນກໍເປັນທຸກໜັກອົກໜັກໃຈຂອງເຮົາເອງ ເປັນທຸກກັບຄວາມເກີດກັບດັບນະ. ບັດເຮົາຫາເຄື່ອງຢູ່ ຢູ່ນີ້ຢູ່ໝາຍເຖິງຄວາມຄິດ ບໍ່ໃຫ້ມັນແລ່ນໄປບັງຄັບຄົນອື່ນໃຫ້ໄດ້ດັ່ງໃຈເຈົ້າຂອງເອງ, ບັງຄັບສັດອື່ນໃຫ້ໄດ້ດັ່ງໃຈ, ບັງຄັບອາກາດ, ບັງຄັບດິນນ້ຳລົມຝົນ, ບັງຄັບດິນຟ້າອາກາດ, ບໍ່ໃຫ້ຟ້າຮ້ອງ, ບໍ່ໃຫ້ຟ້າເຫຼື້ອມ, ບໍ່ໃຫ້ຟ້າຜ່າ, ບໍ່ໃຫ້ຄົນເປັນຈັ່ງຊີ້ ບໍ່ ຈັ່ງນັ້ນຈັ່ງຊີ້. ນີ້ເຮົາຊິມີຈິດໃຈອອກໄປຫາບັງຄັບ ມັນເລີຍເປັນຂອງໜັກ. ເມື່ອໜັກມັນກໍເປັນທຸກ ເປັນອັນຕັນຫາ ເປັນອຸປາທານທີ່ຍຶດໄວ້. ຖ້າເຮົາເຫັນຕົງນີ້ແລ້ວ ໂອ້ ມັນເຂົ້າໃຈດີແລ້ວ ເຮົາກໍນ້ອມເຂົ້າມາຫາເຄື່ອງຢູ່ຂອງເຈົ້າຂອງເອງນັ້ນເດ້ ມັນບໍ່ໄດ້ຍາກປານໃດເດ້. ກໍເລີຍຕ້ອງໃຫ້ຊົງຊານ ຈະເລີນຊານດ້ວຍລົມຫາຍໃຈ ຫຼືຢູ່ໃນຄວາມຮູ້ສຶກຕົວ. ຄົນເຮົາມັນຍັງຊິເລີດປະເສີດເທົ່າກັບການຮູ້ສຶກຕົວໃນຕົວເອງບໍ່? ແຕ່ໄປຢູ່ນຳກັບຜູ້ອື່ນ ໝາຍເຖິງຄິດປຸງແຕ່ງໄປຫາຜູ້ອື່ນ ກໍເປັນທຸກໂລດແລ້ວ, ກັງວົນເລື່ອງນັ້ນເລື່ອງນີ້ເຂົ້າມາໂລດແລ້ວ. ນັ້ນແຫຼະ ທັງເບິດນີ້ ຖ້າຄິດກັບຜູ້ອື່ນ ເພິ່ນເອີ້ນອະກຸສົນເດ້ ບັດນີ້ ອະວິຕັກກະວິຈາລະນັງ ວູປະສະມະ ອັດສະຕັງ ສຳປະສາທະນັງ ເຈຕະໂສ ເມື່ອຮູ້ເຂົ້າໃຈໂລກໃນອະນິດຈັງ ທຸກຂັງ ອະນັດຕາດີແລ້ວ ຮຽກວ່າລະອະກຸສົນອອກໄປແລ້ວ, ພຽງແຕ່ວ່າຫາເຄື່ອງຢູ່ ແລ້ວກໍກັບເຂົ້າມາສູ່ລົມຫາຍໃຈຂອງເອງ, ນຶກເຖິງລົມຫາຍໃຈ ວິຕົກວິຈານ ປີຕິສຸກ ເອກະຄັດຕາ ວິຫະລະຕິ ນະ ເປັນເຄື່ອງຢູ່ອັນເປັນວິຫານະທຳຂອງຜູ້ສະຫງົບຊິຢູ່ເປັນເບື້ອງຕົ້ນແລ້ວ. ຕໍ່ມາມັນສະຫງົບເບື້ອງຕົ້ນນີ້ແລ້ວ ມັນກໍຈະເລີນຂຶ້ນໄປໃນຂັ້ນສອງ ວິຕົກຫາຍໄປ ວິຈານຫາຍໄປ ຄືບໍ່ຄິດບໍ່ນຶກອີ່ຫຍັງກໍໄດ້ ແຕ່ວ່າມີອາການປີຕິເກີດຂຶ້ນເລີຍ. ນີ້ເຄື່ອງຢູ່. ຕໍ່ມາກໍເກີດຄວາມສະຫງົບແບບຈິດເບົາກາຍເບົາ ຫຼືສະຫງົບແບບວ່າງໆ ໃນຫັ້ນແຫຼະ ມັນກໍເປັນຊານທີສາມເອງ. ສຸກເອກະຄັດຕາ ສຸກໃດທີ່ຈະສະເໝີດ້ວຍຄວາມສະຫງົບໄມ່ມີ ເພິ່ນຈຶ່ງເອົາສຸກແລ້ວກໍເອກະຄັດຕາ. ຖ້າເປັນຊານສີ່ ສຸກກໍຫາຍໄປ ທຸກກໍຫາຍໄປ ເປັນຜູ້ລະສຸກລະທຸກໄດ້ແລ້ວ ເປັນຜູ້ມີສະຕິຮູ້ຢູ່ກັບຄວາມວ່າງ ຮູ້ຢູ່ກັບຄວາມໄມ່ມີ ເນີ້ຍ ເປັນຊານສີ່ ເນີ້ຍ ກໍແຄ່ນີ້ທີ່ໃນໂອວາທະປາຕິໂມກເພິ່ນກໍສອນພວກເຮົາໄວ້ຢູ່ ແຕ່ວ່າເຮັດຈັ່ງໃດພວກເຮົາຊິເຮັດໄດ້ ປະຕິບັດຕົວເອງໄດ້ນະ. ນັ້ນແຫຼະ ເພິ່ນບໍ່ໄດ້ສອນອີ່ຫຍັງຫຼາຍດອກ ຫົວໃຈຫຼັກໆຂອງເພິ່ນນັ້ນນະ ອະລິຍະສັດສີ່ ທຸກ ກໍເວົ້າໄປແລ້ວ, ສາເຫດທຸກຄືສະມຸໄທ ເວົ້າໄປແລ້ວ, ທຸກທີ່ດັບໄປ ນິໂຣທະ ນີ້ແປວ່າຢຸດຄິດປຸງແຕ່ງໃນຄວາມໄດ້ດີມີເປັນ ແລ້ວກໍເຫຼືອແຕ່ຫົນທາງໃນການດຳເນີນຊີວິດ ກໍເລີຍຕ້ອງດຳເນີນໂດຍສຳມາທິດຖິ ສຳມາສັງກັບໂປ ວາຈາກຳມັນໂຕ ອາຊີໂວ ວາຍາໂມ ສະຕິ ສີລະ ສະມາທິ ເນີ້ຍ ກໍເວົ້າໄປແລ້ວ. ບັດນີ້ກໍຫາເຄື່ອງຢູ່ຫັ້ນຕົວະ ຢູ່ກັບລົມຫາຍໃຈບ້າງ ຢູ່ກັບຄວາມຮູ້ສຶກໃນກາຍ ໃຫ້ຫາຈຸດຢູ່ໃນກາຍ ຈຸດໃດຈຸດໜຶ່ງ. ພວກທີ່ເຮັດເປັນແລ້ວ ຢູ່ໃນກາງໜ້າຜາກມັ້ງ ຫຼືມັນຊິເຄື່ອນບົນຫົວມັ້ງ ຫຼືມັນຊິເຄື່ອນລົງມາໜ້າອົກມັ້ງ ຢູ່ແຄ່ນັ້ນ. ນີ້ຄືເຮົາຊຳນານແນວນີ້ ເປັນວິທີທີ່ເຮົາແນະກັນແນວນີ້ ກໍເຮັດຕາມນີ້. ຂອງຜູ້ອື່ນ ຄືຫຼວງພໍ່ເຢືອນ ເພິ່ນໃຫ້ຢູ່ຕົງທ້ອງ ມີຄວາມຮູ້ສຶກເຢັນນິ້ມນວນຢູ່ຕົງທ້ອງ ກໍຢູ່ນີ້ ຢ່າອອກຈາກນີ້. ບໍ່ຜິດຈັກອັນດອກ ອີ່ຫຍັງກໍດີ. ບໍ່ແມ່ນວ່າຊິໄປຢືນຢັນຕາຍໂຕສະເພາະຂອງໃຜຂອງມັນ ບໍ່. ການຮູ້ທຳເຫັນທຳນະ ບໍ່ໄດ້ຜູກຂາດນະ ວິທີໃດວິທີໜຶ່ງເດ້ ໄດ້ທັງນັ້ນນະ. ບາງຄົນເພິ່ນຢູ່ກັບພຸດໂທ ຢ່າອອກຈາກຄວາມຄິດ ຢ່າອອກຈາກພຸດໂທ ກໍຢູ່ໄປ. ແຕ່ວ່າເຮົາກໍພຸດໂທກັບລົມ ຕໍ່ມາເຮົາຮູ້ແລ້ວ ເຮົາຢູ່ກັບຄວາມຮູ້ສຶກໃນກາຍເລີຍ. ຝຶກຕົ້ນແລກທີ່ເຮົາຝຶກກັນ ຫາຍໃຈເຂົ້າພຸດ ຫາຍໃຈອອກໂທ ທຳຄວາມຮູ້ສຶກຢູ່ແຄ່ກັບລົມໃນໂພງຈະມູກແຄ່ນັ້ນເອງ. ເມື່ອຄວາມຄິດບໍ່ປຸງບໍ່ແຕ່ງໄປທາງອື່ນ ອາການປີຕິກໍເກີດ ກໍຈັບຕົງນີ້ເລີຍ ຍຶດເອົາຕົງນີ້ບາດນີ້ ຍຶດຄວາມຮູ້ສຶກຕົງນີ້ ນອນຕົງກາງໜ້າຜາກ ໃຫ້ມືນຕາເຮັດເດ້ ບໍ່ແມ່ນໃຫ້ຫຼັບຕາເດ້. ສະມາທິຂອງເຮົາຕ້ອງມືນຕາ ສະມາທິຕ້ອງເຫັນ ເປັນສຳມາສະມາທິນະ. ບໍ່ແມ່ນສະມາທິລັກສະນະວ່າເພັ່ງເຂົ້າໄປໃນຊານ ໃນອາຣັມມະນູປະນິຊານ ຂອງເຮົາເປັນສະມາທິແບບລັກຂະນູປະນິຊານ ຕາມ ແຄ່ສັງເກດ ຄວາມຄິດດີກໍຮູ້ ຄວາມຄິດບໍ່ດີກໍຮູ້ ແລ້ວກໍມີຄວາມຮູ້ສຶກຕົວໜຶ່ງເປັນຕົວຍຶດໄວ້ ເພື່ອໄມ່ໃຫ້ເກີດຄວາມຮູ້ສຶກກັບບຸກຄົນອື່ນ, ສັດອື່ນ, ສິ່ງຂອງອື່ນ, ດິນຟ້າອາກາດ ໃຫ້ມີຄວາມຮູ້ສຶກຢູ່ໃນກາຍຂອງເຮົາ. ຄິດດີ ເຮົາກໍບໍ່ຕາມມັນໄປ, ຄິດບໍ່ດີ ເຮົາກໍບໍ່ຕາມມັນໄປ. ຈັ່ງຊັ້ນແຫຼະ. ທີແລກກໍຝຶກເອົາສາກ່ອນເລີຍເວີຍ ເວົ້າລັດຂັ້ນຕອນ ເວົ້າໂດຍລະອຽດ ມັນກໍເວົ້າບໍ່ໄດ້ທັງເບິດດອກ. ມັນກໍຕ້ອງອາໄສເວລາໃນການຝຶກຫັດຕົວເອງນຳເດ້ ບໍ່ແມ່ນເຮົາເຮັດມາສ່ຳໃດສ່ຳໜຶ່ງ ເຮັດມາຫຼາຍຄັກແລ້ວ ນານແລ້ວຄືກັນ ແຕ່ວ່າຍົກຍອດມາໃຫ້ ຍົກຍອດວິທີມາໃຫ້ ຜູ້ໃດບໍ່ໄດ້ ບໍ່ເປັນ ກະຝຶກໄປເຖາະ ບໍ່ຕ້ອງ ຫຼາຍໆຢ່າງທີ່ຄົນກັງວົນເລື່ອງການເຂົ້າວັດ ວ່າຍັງວາງບໍ່ໄດ້ມັ້ງ ຍັງຂ້າສັດຢູ່ ຍັງກິນເຫຼົ້າຢູ່ ຫຼືຍັງນັ້ນນີ້ຢູ່ ກະຊ່າງ ປ່ອຍໄປສາກ່ອນຕົວນັ້ນນະ. ມາຝຶກເອົາວິທີຢູ່ ຢູ່ກັບຄວາມຮູ້ສຶກໃນກາຍ. ຄຳວ່າມາຝຶກເອົາວິທີຢູ່ ຢູ່ກັບລົມຫາຍໃຈມັ້ງ ຢູ່ກັບອຸນາໂລມມັ້ງ ຢູ່ກັບຄວາມນິ້ມນວນບົນຫົວມັ້ງ ໜ້າອົກມັ້ງ ນີ້ເປັນແຄ່ເຄື່ອງຢູ່ ນັ້ນແຫຼະ. ຄຳວ່າສະມາທິແປວ່າຈິດຕັ້ງໝັ້ນ ຈິດກັບຜູ້ຮູ້ ຜູ້ຮູ້ມັນຕັ້ງໝັ້ນ ຫຼືວ່າຮູ້ໃນຈຸດໃດຈຸດໜຶ່ງ ເປັນທີ່ຜູກຂາດ ຫຼືເປັນທີ່ແນ່ນອນເອົາໄວ້ນັ້ນແຫຼະ ເລື່ອງຈິດຕັ້ງໝັ້ນກໍເລີຍ ທຳຄວາມຮູ້ສຶກຢູ່ຕະກາງໜ້າຜາກມັ້ງ ຫົວມັ້ງ ນີ້ ຢ່າໜີອອກຈາກຖານ ຖານກໍຄືກາຍ ມັນໃຫຍ່ເກີນບາດນີ້ ກໍເລີຍເອົາຈຸດໃດຈຸດໜຶ່ງໃນກາຍນະ. ອັນນີ້ໃຫ້ຢູ່ກັບສິ່ງນີ້. ພວກທີ່ທຳງານຢູ່ ຍັງມີຄອບຄົວຢູ່ ຍັງຢາກລວຍຢູ່ ງານກໍເຮັດ ໂລກກໍໄມ່ຊ້ຳ ທຳກໍໄມ່ເສຍ ບາດນີ້ ງານກໍເຮັດ ເວລາຄິດເວົ້ານັ້ນນີ້ກັບໝູ່ ຄິດໄປ ເວົ້າໄປ ເຮັດໄປ ແຕ່ວ່າເວລາໃດມັນບໍ່ໄດ້ ກັບນຶກເຂົ້າມາຢູ່ໃນລົມຫາຍໃຈຕົວເອງມັ້ງ ຢູ່ກັບຄວາມຮູ້ສຶກໃນກາຍຕົວເອງມັ້ງ ເອົາເຖາະໜ້າ ສັກວັນໜຶ່ງມັນກໍຕົກກະໄດພ້ອຍໂຈນດອກ ສະສົມໄປເລື້ອຍຕົວະ. ນັ້ນແຫຼະ ຫຼາຍຢ່າງໃນຄຳວ່າປະຕິບັດ ປະຕິບັດນີ້ບໍ່ແມ່ນແຄ່ວ່າຊິມາເຮັດຢູ່ຢ່າງດຽວເດ້ ທານໂດຍບໍ່ຫວັງຜົນໃນທານ ບໍ່ມີຈິດຜູກພັນໃນຜົນທານ ບໍ່ຕ້ອງການສັງສົມ ກໍເອີ້ນວ່າປະຕິບັດ. ຄືການລະຄວາມເຫັນແກ່ຕົວ ລະຄວາມໂລບເດ້ນັ້ນ ທານທີ່ບໍ່ຫວັງຜົນຫຍັງເລີຍນະ ທານໄປຊື່ໆ. ສິນກໍຄືການໄມ່ທຳຮ້າຍບຽດບຽນຜູ້ໃດຜູ້ໜຶ່ງ ໃຫ້ເສຍຊີວິດ ແລະ ຊັບສິນ. ສິນກໍຄືການຮັກສາຜູ້ອື່ນນັ້ນແຫຼະ ບໍ່ໄປບຽດບຽນຜູ້ອື່ນກໍບໍ່ບຽດບຽນຕົນນັ້ນຕົວະ. ທານ ສິນ ພາວະນາເດ້ ກໍຢູ່ກັບຕົວເອງ ບໍ່ແມ່ນໃຊ້ຄວາມຄິດຢູ່ກັບຕົວເອງແບບ ບໍ່ແມ່ນຄິດເອົາເດ້ ເຮັດເອົາ. ຮູ້ລົມຫາຍໃຈແບບນີ້ ມັນນວນກາງໜ້າຜາກ ມັນບົນຫົວມັນ ນີ້ ໃຫ້ມາເຮັດເອົາແບບນີ້ ເປັນແຄ່ເຄື່ອງຢູ່ສ່ຳນີ້ແລ້ວ ເວລາໃດຂະນະໃດ ບໍ່ຕ້ອງກັງວົນເລື່ອງສິນ ກິນເຫຼົ້າກໍກິນໄປນະ ຜູ້ໃດຊິກິນກໍເລີຍກິນໄປ ແຕ່ວ່າເວລາກິນກໍກັບເຂົ້າມາສູ່ລົມຫາຍໃຈນັ້ນເລີຍ ຂ້າສັດກໍຂ້າໄປ ເວລາຫາຢູ່ຫາກິນກໍຫາກິນໄປນັ້ນແຫຼະ ເຮັດຈັ່ງໃດໄດ້ ສະສົມເວີຍ ບໍ່ແມ່ນ ຊີວິດນີ້ມັນບໍ່ສົມບູນແບບດອກ ຊິລໍຄວາມສົມບູນແບບ ຊິລໍເຖິງເວລາກະສຽນກ່ອນ ລູກໃຫຍ່ກ່ອນ ອັນນັ້ນອັນນີ້ກ່ອນ ເບິດນີ້ກ່ອນ ບໍ່ສົມບູນແບບເດີ. ເຮົາຕ້ອງແຍ່ງ ເຮົາຕ້ອງຊິງ ເຮົາຕ້ອງທວນກະແສ ຢູ່ກັບລົມໝັ້ງ ຢູ່ກັບອຸນາລົມ ຢູ່ກັບຄວາມຮູ້ສຶກໃນກາຍໝັ້ງ. ແມ້ວັນໜຶ່ງໆ ນີ້ ພຽງແຄ່ 1 ນາທີໄປ ເອົາຍາມມື້ເຊົ້າໄດ້ 3 ວິນາທີ ຫາຍໃຈເຂົ້າອອກນິ້ມນວງແດ່ຈັກໜ່ອຍ 3 ວິນາທີກໍຕາມ ມື້ໜຶ່ງມື້ໜຶ່ງມາລວມແລ້ວ ຖືກມື້ລະ 1 ນາທີກໍເອົາ ໃນ 24 ຊົ່ວໂມງ ມັນ 24 ຊົ່ວໂມງມັນເປັນຈັກນາທີ ແຍ່ງມັນມາແດ່ເວີຍ ຈັກ 1 ນາທີເນາະ ແຍ່ງຄວາມຄິດເຫັນໃນຄວາມເຫັນແກ່ຕົວ ກໍສັ່ງສົມໄປເລື້ອຍ. ວ່າຊັ້ນຊິບອກວ່າ ເຮົາກໍສະສົມໄວ້ແຄ່ເມັດໃນໝາກງາ ຫຼື ມະເລັດພັນຜັກກາດ ເມັດພັນຜັກກາດນີ້ຖິ້ມລົງຫຼຸມ ຊຶ່ງມັນເລິກ 16 ກິໂລ ກວ້າງຍາວ 16 ກິໂລ ເລິກ 16 ກິໂລ ກວ່າຊິເຕັມໄດ້ ກໍເຮັດໄປກໍແຍ່ງມັນແດ່ລະເນາະ. ອັນນີ້ບໍ່ແມ່ນຫຼຸມເລິກຂຶ້ນ ເລິກຂຶ້ນ ເລິກຂຶ້ນ ກວ້າງຂຶ້ນ ກວ້າງຂຶ້ນ ໄປທາງບາບ ໄປທາງກັງວົນ ໄປທາງເຮົາຮ້ອນ ໄປທາງເຫັນແກ່ໂຕ ມັນແບບນັ້ນ. ໃຫ້ມັນຕື້ນຂຶ້ນ ຕື້ນຂຶ້ນແດ່ລະເວີຍ ເຮັດເອົາ. ຟັງທຳກໍເປັນການປະຕິບັດທຳ ຟັງນັ້ນລະສຳຄັນ ຈັກບໍ່ລະອັນໜຶ່ງ. ເມື່ອໄດ້ຍິນໄດ້ຟັງແລ້ວ ກໍເກີດການຄິດປຽບທຽບຕາມຊີວິດຈິງຂອງເຈົ້າຂອງເອງ ຊີວິດຈິງ ປະສົບການຈິງຂອງເຈົ້າຂອງເອງ ທີ່ເພິ່ນສະແດງໄປ ສະແດງໄປ ໂອ້ ມັນກໍແມ່ນຂອງເພິ່ນເດ້. ແລ້ວມັນກໍຄ່ອຍຫັກຫ້າມໃຈຕົວເອງເລື້ອຍໆຕົວະ. ໃນຂະນະບາງ ບໍ່ແນ່ເດ້ ຄົນຟັງທຳ ບໍ່ແນ່ເດ້. ມື້ນີ້ໄປຫາປູຫາປາມາ ເມື່ອຍລ້າລະ ປ່ອຍຖິ້ມໄວ້ນັ້ນນີ້ ຂ້າເປັດຂ້າໄກ່ມາກໍຕາມ ອາບນ້ຳນັ້ນນີ້ແລ້ວກໍເຊົາເມື່ອຍແດ່ ກໍຟັງທຳໄປຈັກໜ່ອຍ ຟັງທຳໄປເລີຍ ຄວາມຄິດມັນຄ່ອຍຕາມໄປຕາມທຳ ເສືອກຫຼອຍຕາຍຊ້ຳ ແອບຕາຍ ດີບໍ່ດີຮອດນິບພານພຸ້ນ. ມັນບໍ່ທຳມະດາເດ້ ຟັງທຳ. ນີ້ກໍເປັນການປະຕິບັດ ເປັນການປະຕິບັດໃຈຂອງເຈົ້າຂອງເອງ ບໍ່ໃຫ້ຄລ້ອຍໄປຕາມກິເລດຕັນຫາ ໄມ່ໃຫ້ໄຫຼໄປຕາມກິເລດວັດ. ນີ້ ມັນກໍໝູນວົນໄປໃນຄວາມໄດ້ດີມີເປັນໃນວັດຖຸສິ່ງຂອງ ແລະ ກິເລດວັດກໍດີ ແລ້ວກໍໄຫຼໄປຕາມກຳມະວັດ ທີ່ຄວາມເຄີຍຊິນໃນການກະທຳ. ເມື່ອອາລົມມັນຮອງຮັບ ໄຫຼໄປແລ້ວ ຊິນໃນການກະທຳ ຄວາມຄິດເກີດ ຄວາມຮູ້ສຶກເກີດ ນັ້ນລະເອີ້ນວ່າວິບາກວັດທີ່ຕົວເອງພໍໃຈໝັ້ງ ບໍ່ພໍໃຈໝັ້ງ ພໍໃຈໝັ້ງ ບໍ່ພໍໃຈໝັ້ງ ໄດ້ຕົວນີ້ເກີດໃນປັດຈຸບັນນະຂະນະ ຂະນະ ຂະນະໄປເລື້ອຍໆ ເລື້ອຍໆ ເລື້ອຍໆ ນັ້ນແຫຼະ. ຖ້າເຮົາມີເຄື່ອງຢູ່ ບັດນີ້ເຮົາຊິແຍ່ງມາໝັ້ງ ຢູ່ກັບອຸນາລົມໜ້າຜາກ ຫົວກໍຕາມ ລົມຫາຍໃຈກໍຕາມ ຈັ່ງຊີ້ ນັ້ນແຫຼະ. ແມ້ນມັນຊິດຶງມາຊົ່ວຂະນະ 1 ວິນາທີ 2 ວິນາທີກໍຊ່າງ ເຮັດໄປເລື້ອຍໆຕົວະ. ແລ້ວຄົນທີ່ຟັງທຳ ຄວາມຄິດມັນຊິຕັດອອກຈາກຄວາມຢາກໄດ້ ຢາກດີ ຢາກມີ ຢາກເປັນ ມັນຊິຄ່ອຍໄປຕາມທຳ ມັນຊິຄ່ອຍ ການໄດ້ຍິນໄດ້ຟັງທຳເປັນເຫດໃຫ້ການຄິດ ຄິດ ພິຈາລະນາ ປຽບທຽບ ແລະ ສະຫຼຸບຜົນລົງມາໄດ້ ສະຫຼຸບ ໂອ້ ມັນແມ່ນຂອງເພິ່ນ ຫຼື ບໍ່ແມ່ນຂອງເພິ່ນ ກໍຟັງໄປເລື້ອຍ ສົ່ງກະແສຄວາມຄິດໃຄ່ຄວນໄປນຳເລື້ອຍ ເສືອກແອບຕາຍ ຫຼອຍຕາຍ ໄປນິບພານກໍມີ. ນັ້ນແຫຼະ ຫາອ່ານເບິ່ງເອົາໃນຕຳລາກໍໄດ້. ເຖິງວ່າການປະຕິບັດທຳ ຟັງທຳ ຫຼື ຢູ່ກັບລົມຫາຍໃຈ ຫຼື ການໃຫ້ທານ ການປະຕິວັດໃຈຕົວເອງຈາກຄວາມເຄີຍຊິນໃນກອງກາງກິເລດ ກິເລດວັດ ກຳມະວັດ ວິບາກວັດຕ່າງໆ ບັດນີ້ເຮົາທວນມັນອອກ. ການໃຫ້ທານໂດຍໄມ່ຫວັງສິ່ງໃດຕອບແທນ ທານທີ່ໄມ່ຫວັງຜົນ ທານໄມ່ມີຈິດຜູກພັນໃນຜົນຂອງທານ ທານຢ່າງໂລກຸດຕະລະ ທານທີ່ເໜືອໂລກ ທານທີ່ໄມ່ຍຶດຕິດກັບໂລກ ເນີ້ຍ ເພາະວ່າເຮົາບໍ່ຢາກໄດ້ຫຍັງ ບໍ່ຢາກເປັນຫຍັງ ບໍ່ຢາກໄດ້ລົດ ບໍ່ຢາກໄດ້ຄວາມລ່ຳລວຍ ບໍ່ໄດ້ຢາກໄດ້ຫຍັງ ຄວາມຄິດທີ່ບໍ່ມີເຂົ້າມາປົນ ເອີ້ນວ່າໄມ່ ທານທີ່ເໜືອໂລກ ທານອັນເປັນໂລກຸດຕະລະ ທານດ້ວຍຈິດອຸເບກຂາ ທານໄມ່ຫວັງຜົນໃນທານ ໄມ່ມີຈິດຜູກພັນໃນຜົນໃນທານ ໄມ່ມຸ່ງການສັ່ງສົມໃນຄວາມຢາກໄດ້ດີມີເປັນ. ສິນໃນຂະນະໃດ ຖ້າຄົນທີ່ມີອາຊີບຫາປູຫາປາ ຂ້າສົງຂ້າສັດຫຍັງແລ້ວແຕ່ ກັບມາສູ່ລົມຫາຍໃຈ ສິນເກີດຂຶ້ນໃນຫັ້ນ ທານເກີດໃນຫັ້ນ ສິນເກີດຂຶ້ນໃນຫັ້ນ ປັນຍາເກີດຂຶ້ນຢູ່ໃນລົມຫາຍໃຈ ທຸກສິ່ງທຸກຢ່າງລວມໃນບາລະມີ 10 ຢູ່ໃນລົມຫາຍໃຈ ເປັນສິນທີ່ບໍລິສຸດໃນຊົ່ວຂະນະກໍຍັງດີ ເຂົ້າໃຈບໍ່ລະ? ກໍຍັງດີ. ມື້ໜຶ່ງໆ ຄັນມັນມີໃນຈັກ 3 ວິນາທີກໍໄດ້ 4 ວິນາທີ 5 ວິນາທີ ມັນກໍຄ່ອຍຊິນໄປເລື້ອຍ ຊິນໄປເລື້ອຍ. ທານ ສິນ ເນກຂະມະ ກໍຄືການຂົ່ມຈິດໃຈຂອງເຈົ້າຂອງເອງ ເພື່ອໃຫ້ມັນຢູ່ໃນຕົວເອງ ບໍ່ໃຫ້ມັນແລ່ນໄປຫາບຸກຄົນ ສັດ ສິ່ງຂອງ ໃນຄວາມໄດ້ດີມີເປັນ ເນີ້ຍ ເຮັດຢູ່ຈັ່ງຊີ້ລະ ທານ ສິນ ພາວະນາ ທານ ສິນ ພາວະນາ ມັນກໍເປັນຂອງມັນເອງ ຢ່າໃຫ້ມັນແນ່. ການຊ່ວຍເຫຼືອບຸກຄົນຜູ້ອື່ນໂດຍໄມ່ຫວັງສິ່ງໃດຕອບແທນ ນີ້ກໍເປັນເສຍສະຫຼະກຳລັງແຮງກາຍຂອງເຈົ້າຂອງເອງ. ການໃຫ້ກິດຈະກຳການງານ ມື້ນີ້ກະບອກແນະນຳສັ່ງນຳກັນໄປ ມື້ນີ້ກະເປັນປະຕິບັດທຳ ຊ່ວຍເຫຼືອແບ່ງປັນ ມື້ນີ້ເປັນການປະຕິບັດເບິດນັ້ນແຫຼະ. ປະຕິບັດໃຈທີ່ໃນຄວາມເຫັນແກ່ຕົວຂອງຕົວເອງ ປະຕິບັດກະເລີຍ ປະຕິບັດຄວາມຮູ້ສຶກແຕ່ເກົ່າໆ ພວກເຮົາເຄີຍອິດສາລິດສະຍາ ເຫັນຜູ້ໃດໄດ້ດີບໍ່ໄດ້ ກູຊິຫາແຕ່ເລື່ອງຈັ່ງຊີ້ ເລີຍປະຕິບັດໃຈໃຫ້ມັນເຫັນໂທດຕົວະ ຫຼາຍໆຢ່າງນັ້ນແຫຼະ ຕ້ອງຟັງຈັ່ງຊິໄດ້. ຖ້າໂລກນີ້ຈັ່ງໃດກໍຊ່າງ ເດີນທາງເຂົ້າສູ່ຄວາມແຕກດັບ ເສື່ອມສະຫຼາຍແນ່ນອນ. ໂລກມັນມີອາຍຸຍືນໂດຍກ້ອນຂີ້ດິນ ກ້ອນຂີ້ດິນກ້ອນນ້ຳໃນໂລກນີ້ ມັນມີອາຍຸຍືນກວ່າຄົນ ແຕ່ມັນກໍເກີດດັບໄປ. ພຸ້ນ ຕັ້ງແຕ່ສະໄໝພະພຸດທະເຈົ້າກະກຸສັນໂທ ໂລກມັນເກີດກ່ອນນັ້ນມາອີກ ຫຼາຍແສນປີ ແລະ ຫຼາຍແສນປີ ຈົນນັບວ່າເປັນກັບມັ້ງ ນັບເປັນອະສົງໄຂມັ້ງ ຈົນກວ່າຈະເກີດພຸດທະເຈົ້າມາແຕ່ລະອົງ ແຕ່ລະອົງນີ້ ອົງທີໜຶ່ງ ພະກະກຸສັນໂທ ພະໂຄນທັດສະ ພະກັດສະປະ ແລະ ພະໂຄຕະມະເຮົານີ້ ສຸດທ້າຍກໍວ່າສີວະລິຍະ ແລ້ວກໍອັນຕະທານຕະລະກັບ ຄືໂລກແຕກ ໂລກສະຫຼາຍ ບໍ່ແມ່ນແຕກຕູມດອກ ໄຟໄໝ້ປຶບຂຶ້ນເລີຍ ເຫຼືອແຕ່ກ້ອນຂີ້ເຖົ່າ ເຫຼືອແຕ່ຂີ້ເຖົ່າດຸດດັ່ງບາດາວອັງຄານ ສັດເດຍລະສານກໍຕາຍເບິດ ບໍ່ຕ້ອງໄປພູດເຖິງຄົນ ລຽບຮ້ອຍເບິດ. ການກະທຳຄືກຳ ອັນມີຈິດເຈດຕະນາ ແລະ ມີອາລົມກໍ່ເກີດຂຶ້ນ. ຄົນທີ່ໂກດ ຄົນທີ່ກຽດ ຄົນທີ່ໂລບ ລົງນະລົກເບິດ. ແລ້ວກໍແຊ່ຢູ່ໃນໂລກຈັ່ງຊັ້ນ ນັບອີກຫຼາຍແສນປີ ຫຼາຍແສນກັບ ນັບເປັນອະສົງໄຂອີກ. ບຸ້ຍ ທຳມະດາບໍ່? ຈັ່ງຊິມາເກີດໂລກຂຶ້ນອີກທີໜຶ່ງ ຈັ່ງມາເປັນສາລະມັນທະກັບບາດນີ້. ເກີດໂລກຂຶ້ນທີໜຶ່ງ ພຸດທະເຈົ້ານາລະທະ ພະພຸດທະເຈົ້າທຳມະລາຊາເກີດຂຶ້ນ ກໍເປັນຈັ່ງຊີ້ ແບບນີ້ ໝູນວົນຢູ່ພໍສ່ຳນີ້ໜຶ່ງແໝ. ພວກເຮົາກໍເໝືອນກັນ ພວກເຮົາກໍວຽນວ່າຍຕາຍເກີດຕາມກຳທີ່ກະທຳໄວ້ ປ່ຽນຮູບປ່ຽນຮ່າງຕາມກຳ ທີ່ມັນຕົກແກ່ອາລົມ ໂກດກຽດລົງນະລົກ ໂລບເປດໄປ ຫຼົງເດຍລະສານໄປ ຕິດດີຫຼົງດີກໍເປັນເທວະດາອິນພົມໄປ. ກໍເທົ່ານັ້ນ ເຮັດຈັ່ງໃດບາດນີ້ ເຮົາຊິທຳຈິດໃຫ້ເປັນກາງ ຈຶ່ງຈະພົ້ນອອກຈາກການເກີດໄດ້. ນັ້ນແຫຼະ ຕິດດີກໍເກີດກັບດີ. ຖ້າເຮົາຢູ່ໃນລົມຫາຍໃຈເຮົາໄດ້ ຖ້າເຮົາຢູ່ໃນຄວາມຮູ້ສຶກໃນກາຍເຮົາໄດ້ ມັນຊິວາງຈິດເປັນກາງໄດ້. ນັ້ນແຫຼະ ດີກໍບໍ່ເອົາເດ້ ບໍ່ດີ ດີຊົ່ວໄມ່ເອົາ ຂາວດຳບໍ່ເອົາ ແລ້ວມັນຊິບໍ່ມີແມ້ກະທັ່ງກາງວັນ ແລະ ກາງຄືນກໍບໍ່ມີ ຄວາມຜິດກໍບໍ່ມີ ຄວາມຖືກກໍບໍ່ມີ ບຸນກໍບໍ່ມີ ບາບກໍບໍ່ມີ ຖ້າຜູ້ໃດຢູ່ກາງໆໄດ້ຈັ່ງຊີ້. ນັ້ນແຫຼະ ຈຶ່ງບອກວ່າພວກເຮົານັ້ນຫາເຄື່ອງຢູ່ໃຫ້ມັນຊິນ. ຊິນ ຮູ້ຈັກຄຳວ່າຊິນບໍ່? ຄືຈັ່ງພວກເຈົ້າຕື່ນຂຶ້ນປັບ ຄິດຫາງານເລີຍນະ ຄືຊິນ. ຄິດໄປຫາງານ ຄິດໄປຫາເງິນ ຄິດໄປຫາຜົນປະໂຫຍດ. ຕື່ນປັບ ສົມມຸດວ່າຄົນເປັນໜີ້ ຄິດໄປຢືມເງິນນຳໝູ່ນັ້ນແຫຼະ ກໍມີ ນຳຜູ້ນັ້ນຜູ້ນີ້ນັ້ນແຫຼະ. ນັ້ນແຫຼະ ຈັ່ງຊັ້ນ ວິທີການຫຼາຍໆຢ່າງທີ່ແນະນຳ ທານເຖິງໂລກຸດຕະລະໄດ້ ທານເຖິງນິບພານໄດ້ ເຮັດຈັ່ງໃດ? ທານໄມ່ຫວັງຜົນໃນທານ ໄມ່ມີຈິດຜູກພັນໃນຜົນແຫ່ງທານ ບໍ່ແລກຂອງ ບໍ່ຢາກໄດ້ນັ້ນ ບໍ່ຢາກເປັນນີ້ ບໍ່ສັ່ງສົມທານນີ້ເພື່ອ ໄມ່ມຸ່ງການສັ່ງສົມນີ້ເພື່ອໃຫ້ໄດ້ນັ້ນ ເພື່ອໃຫ້ໄດ້ເປັນນີ້ ໃຫ້ລ່ຳໃຫ້ລວຍ ບໍ່. ທານນີ້ ທານເປັນອຸເບກຂາ ທານທີ່ຈິດເປັນກາງ. ຄົນທີ່ທານຈັ່ງຊີ້ໄດ້ ຈິດໄມ່ມີທີ່ຕັ້ງ ໄມ່ມີທີ່ຕິດ ໄມ່ມີທີ່ຄິດເຖິງ. ທານເປັນບໍລິຂານຢ່າງໜຶ່ງຂອງຈິດຊື່ໆ. ທານຕັດຄວາມໂລບຕົວເອງ ເປັນຈາຄະ ຈັ່ງຊີ້ ມັນເລີຍ ເວລາເຮົາທານ ເຮົາບໍ່ຫວັງວ່າຊິລວຍ ຊິຖືກຫວຍ ຊິໄດ້ທອງ ຊິສອບໄດ້ ຊິໄດ້ເປັນຜູ້ໃຫຍ່ບ້ານ ຫຼືຊິເປັນຜູ້ໃຫຍ່ແບ້ນ ອີ່ຫຍັງກໍແລ້ວແຕ່ ຫີແມງດອກ. ບໍ່ໄດ້ເປັນຫຍັງ ມັນວາງ ມັນທານຊື່ໆ. ທານແບບນີ້ ທານຢ່າງພົມເດ້ ຈັ່ງວ່າຈິດເປັນອຸເບກຂາ. ຄົນທີ່ມີທານແບບນີ້ ຢ່າງໜ້ອຍກໍຕ້ອງໄປສູ່ພົມມະກາຍິກາ. ນີ້ແຫຼະເອີ້ນທານທີ່ເຂົ້າສູ່ໂລກຸດຕະລະໄດ້ ໃຊ່ບໍ່ລະ? ທານເໜືອໂລກ ເໜືອໂລກ ຄືບໍ່ຕິດຢູ່ໃນໂລກ ບໍ່ຢາກໄດ້ເຮືອກສວນໄຮ່ນາ ບໍ່ຢາກໄດ້ລົດທີ່ຢູ່ໃນໂລກນີ້ ບໍ່ຢາກໄດ້ຕົ້ນໄມ້ ບໍ່ຢາກໄດ້ພູເຂົາ ບໍ່ຢາກໄດ້ຜູ້ນັ້ນ ບໍ່ຢາກໄດ້ຜູ້ນີ້ ບໍ່ຢາກໄດ້ສັດ ບໍ່ຢາກໄດ້ທອງຄຳ ບໍ່ຢາກລ່ຳ ບໍ່ຢາກລວຍ ເອີ້ນວ່າເໜືອໂລກ. ຖ້າຢູ່ໃນໂລກກໍຄືມັນຢາກລວຍ. ມັນຈະຕິດນັ້ນຕິດນີ້ ບອກວ່າທານນີ້ມັນທານເໜືອໂລກ ເລີຍວ່າທານຢ່າງໂລກຸດຕະລະ ໂລກຸດຕະລະທານ. ສິນກໍຄືບໍ່ບຽດບຽນທຳລາຍຜູ້ອື່ນນັ້ນແຫຼະ ໃຫ້ເສຍຊີວິດ ແລະ ຊັບສິນ. ຖ້າເປັນປະລະມັດຖະກໍຄືທັງຄົນ ແລະ ສັດໄປ ນັ້ນແຫຼະ. ເນກຂຳມະກໍຄືການພາວະນານີ້ແຫຼະ ເຮັດໄປນັ້ນແຫຼະ. ແຕ່ວ່າພວກເຮົາໄດ້ຍິນໄດ້ຟັງຢູ່ນີ້ ບໍ່ແມ່ນແຄ່ເຮັດສ່ຳໜຶ່ງນະ ບໍ່ແມ່ນແຄ່ວ່າທານ ບໍ່ຫວັງຜົນໃນທານຢ່າງດຽວ. ສິນເຮົາກໍພາວະນາຂອງເຮົາຢູ່ແລ້ວ ມັນກໍເປັນຂອງບໍລິສຸດ ໃນຂະນະໃດທີ່ລົມຫາຍໃຈເຮົາເກີດ ໃນຂະນະໃດທີ່ຄວາມຮູ້ສຶກໃນກາຍມັນເກີດນະ ມັນກໍບໍລິສຸດແລ້ວ. ຈຶ່ງບອກວ່າໃຫ້ທຸກຄົນນະ ບໍ່ມີຫຍັງຍາກດອກ ຫາເຄື່ອງຢູ່ເດີ. ຜູ້ຢູ່ກັບຄວາມຮູ້ສຶກອຸນາໂລມນີ້ ຜູ້ຢູ່ໃນຄວາມຮູ້ສຶກກາງຫົວມັ້ງ ທີ່ຈິງມັນເຄື່ອນໄປເຄື່ອນມາຢູ່ດອກ. ພໍເຮັດໄປແລ້ວຊິຮູ້ຈັກຢູ່ດອກ. ບາງທີກໍຢູ່ໜ້າອົກ ອາດຈະຄວາມຮູ້ສຶກນິ້ມນວນ ເຢັນອີ່ມເອີບ ບົນໜ້າຜາກ ບົນຫົວ ໜ້າອົກ ຫຼືມີຄວາມຮູ້ສຶກກະຕຸກໄປເລື້ອຍ ຈັ່ງຊີ້ ກໍຢູ່ກັບມັນ ຢ່າໜີອອກຈາກກາຍ ຢ່າໜີອອກຈາກຖານທີ່ຕັ້ງແຫ່ງຈິດ ເຮັດໄປຈັ່ງຊີ້ຈົນຕາຍ. ຄວາມເຄີຍຊິນຂອງເຮົາທີ່ເຮົາບໍ່ໜີອອກຈາກຄວາມຮູ້ສຶກໃນກາຍ ຫຼືວ່າລົມຫາຍໃຈ ເຮົາບໍ່ໜີ ໜີຄືຄິດອອກ. ມັນບໍ່ຊິນແລ້ວໃນການຄິດເຖິງຄົນນັ້ນຄົນນີ້ ສັດສິ່ງຂອງ ບໍ່ຄິດແລ້ວ ຢູ່ກັບມັນ ຕາຍໃນຂະນະທີ່ຈິດໄມ່ມີທີ່ຕັ້ງ ກໍນິບພານເບິດ. ຢຸດຄິດປຸງແຕ່ງໃນຄວາມໄດ້ດີມີເປັນ ກໍເຂົ້າສູ່ຄວາມຫຼຸດຄວາມພົ້ນຈາກສິ່ງທັງຫຼາຍທັງປວງ. ໄລ່ເອົາຕົວອີ່ຫຍັງຫຼາຍທັງຫຼາຍທັງປວງ ບໍ່ວ່າບ້ານ ບໍ່ວ່າລົດ ບໍ່ວ່າຄົນ ບໍ່ວ່າໃດໆທັງສິ້ນ ນັ້ນລະເອີ້ນສິ່ງທັງຫຼາຍທັງປວງ ໄລ່ເອົາ. ມັນວ່າງ ມັນກໍຕາຍກັບຄວາມວ່າງ. ນັ້ນແລ້ວ ມັນກໍເຂົ້າເຖິງຕົງນັ້ນຕົວະ. ນັ້ນແຫຼະ ຂຶ້ນຢູ່ກັບຕົວເຮົາເອງ ເຮັດເອົາ ບໍ່ມີຜູ້ໃດເຮັດໃຫ້ເຮົາກໍແລ້ວກັນ. ເຮົາຕ້ອງເຮັດເອົາເອງ ບໍ່ມີຜູ້ໃດມາສາບແຊ່ງໃຫ້ເຮົາຕົກນະລົກໝົກໄໝ້ຊິບຫາຍໄດ້ດອກ. ມີຜູ້ໃດອວຍພອນໃຫ້ເຮົາລ່ຳລວຍ ຫຼື ໄປສະຫວັນນິບພານຫຍັງໄດ້ດອກ. ຕົວເຮົາເອງລ້ວນໆ ເຮົາມາເກີດເອງ ເຮົາກໍຕ້ອງເຮັດວິທີທີ່ເຈົ້າຂອງບໍ່ຕ້ອງເກີດເອງເໝືອນກັນ. ເປັນວິທີທີ່ງ່າຍໆໜຶ່ງດອກ. ມັນບໍ່ໄດ້ຍາກເດ້ ມັນຍາກເພາະມັນບໍ່ເຮັດຊື່ໆ. ອີກຢ່າງໜຶ່ງແມ່ນເຮັດຢູ່ບັດນີ້ ຍາກເພາະມັນຢາກໄດ້. ຢ່າງທີ່ວ່າໄປນັ້ນນະ ພວກເຮົານັ້ນມັນມຸ່ງເນັ້ນເອົາສະເພາະແບບສະຫງົບ ແບບບໍ່ຢາກຮູ້ຍິນຫຍັງ ບໍ່ໄດ້ກິນຫຍັງ ແບບງຽບດັບພຶບ ແບບເໝືອນຄົນເຂົ້າຊານ. ຄືລາວວ່າ ລາວວ່າ ມັນເຂົ້າເປັນບໍ່ຫັ້ນນັ້ນແຫຼະ ມັນເຄີຍເຂົ້າບໍ່ດຽວນີ້? ກໍເລີຍມາປຽບທຽບຜູ້ບໍ່ເຄີຍເຂົ້າ ພວກເຮັດເອົາ ຄິດເອົາ ຄືຄົນນອນຫຼັບນະ ນອນຫຼັບແບບບໍ່ຝັນ ນັ້ນລະ ເຂົ້າຊານກໍເປັນຈັ່ງຊັ້ນລະ ນອນຫຼັບແບບບໍ່ຝັນ. ແຕ່ວ່າເຮົາບໍ່ນິຍົມໃຫ້ມັນເຂົ້າ ໃຫ້ມັນເຂົ້າເອົາເອງ ຖ້າມັນຊິເຂົ້າ. ເຮົານີ້ເອົາແຄ່ວ່າພຽງແຄ່ປະຖະມະຊານ ວິຕົກມີ ການຄິດມີ ວິຕົກ ການຄິດເປັນອາລົມທີ່ເປັນໜຶ່ງ ແລະ ຕໍ່ເນື່ອງ ການຄິດມີ ອາລົມຕໍ່ເນື່ອງມີ ວິຕົກ ວິຈານ ປີຕິ. ແຕ່ວ່າໃນການຄິດທີ່ມັນມີຢູ່ແລ້ວ ຢ່າອອກຈາກຄວາມຮູ້ສຶກໃນກາຍ ຄືຕັ້ງປີຕິເອົາໄວ້ໃນນິ້ມນວນກາງໜ້າຜາກບົນຫົວ ນີ້ປີຕິສຸກ ນະ. ມັນຊິເປັນລັກຂະນູປະນິຊານ ເຫັນລັກສະນະຂອງຄວາມເກີດດັບ ເຫັນລັກສະນະຂອງຄວາມໄມ່ທ່ຽງ ໄມ່ຈີລັງຢັ້ງຢືນ. ບໍ່ວ່າບຸກຄົນທີ່ເດີນມາພົບເຮົາແລ້ວກໍຈາກໄປ ບໍ່ວ່າລົມທີ່ພັດມາແລ້ວກໍຈາກໄປ ນີ້ເກີດດັບ ເຂົ້າໃຈບໍ່? ໄມ່ວ່າຄວາມຄິດຕົວເອງ ໄມ່ໄດ້ຄິດຢູ່ແຊ່ຢູ່ເລື່ອງດຽວ ຄິດເລື່ອງນີ້ຈົບແລ້ວ ຄິດເລື່ອງນີ້ ເລື່ອງນີ້ ນັ້ນແຫຼະເກີດດັບຂອງຄວາມຄິດ. ເຮັດຢູ່ແຄ່ນີ້ແຫຼະ ກໍມີເຄື່ອງຢູ່ ຢູ່ໜ້າຜາກເຈົ້າຂອງເອງ. ເຮັດໄປເທົ່າຕາຍ ມັນບໍ່ມາເກີດດອກນາ ຈັກບໍ່ລະ? ນັ້ນແຫຼະ ນີ້ຄືສະເພາະຕົນ ສະເພາະພວກເຮົາມາປະຕິບັດແລ້ວ ພວກເຮົາເລີຍເນັ້ນເຂົ້າມາຈຸດນີ້. ແຕ່ພວກຍັງທຳງານ ຫຼື ຍັງບໍ່ທັນໄດ້ອາດສາມາດດຶງຕົວເອງ ມີພາລະຫຼາຍຢ່າງ ກໍຝຶກຫັດໃນຕົວເອງໄວ້ໝັ້ງ. ຟັງທຳເນືອງນິດ ກ່ອນຊິນອນກໍຝຶກຫັດຂອງເຈົ້າຂອງເອງ ກໍຫຼັບໄປນະ ຈົນເຖິງ ຫຼາຍຢ່າງດອກ ໃນຄຳວ່າປະຕິບັດ ປະຕິບັດນີ້ ຫຼືໃນຄວາມກະຕັນຍູຕໍ່ມານດາບິດາ ຫຼື ປູ່ຍ່າຕາຍາຍເຮົາເອງ ສະແຫວງຫາ ສັນຫາທຳມະ ເປີດທຳມະໃຫ້ຜູ້ເຖົ້າຜູ້ແກ່ມັນຟັງ ຫຼື ຄົນປ່ວຍ. ນີ້ຄືຍາຍຂອງແທັກຊີຈັ່ງຊີ້ ເຫັນບໍ່? ເຮົາເຫັນຢູ່ລັດໆນີ້ ລາວຕຽມໂຕແລ້ວເດ້ ຮູ້ຈັກບໍ່? ຜູ້ໃດເຫັນບໍ່? ນັ້ນລະເດີ ທີ່ມັນແຊອອກມາ ແທັກຊີກັບຕາຈຸ້ຍ ລາວໄປເບິ່ງດູແລຍາຍຕູ້ ຍາຍຕູ້ນັ້ນ ລາວກໍເວົ້ານຳຫຼານຢູ່ ລາວກໍນອນຟັງເທບເດ້ ນອນຟັງທຳນັ້ນແຫຼະ ລາວກໍນອນຟັງໄປ ລາວນິ່ງຄືຫຍັງນີ້ ຟັງໄປເລື້ອຍໆ ເຫັນບໍ່ ມື້ນີ້ຕາຍເຜົາ ຈັ່ງຊັ້ນລະ ເຮົາກໍມີຄວາມຮູ້ສຶກປຶບຂຶ້ນມາ ເຮົາຈຸກຂຶ້ນມາໃນນີ້ທັນທີ ເຮົາກໍຮູ້ເລີຍວ່າລາວບໍ່ກັບມາອີກແລ້ວ ມັນນັ່ງຮູ້ດອກ ມັນນັ່ງຮູ້ດອກ ຜູ້ຮູ້ແລ້ວນະ ຮູ້ສຶກອີ່ມເອີບປຶ້ມຂຶ້ນມາ ກຶກຂຶ້ນມາ ຮູ້ວ່າຍາຍນີ້ແນ່ນອນຢູ່ແລ້ວ ບອກເອົາໜ້ອຍໆ ວ່າເປັນອະນາຄາມີຢ່າງໜ້ອຍໆ ນັ້ນແຫຼະ ແລ້ວນິ່ງໆ ເຂົາອຸ້ມໄປອຸ້ມມາ ເຂົາຈະນັ້ນນີ້ ເຂົາຖາມນັ້ນນີ້ ມີສະຕິ ຮູ້ສຶກໂຕຕະຫຼອດ ມີສະຕິ ຖາມຫຍັງກໍຮູ້ເບິດ ລາວບໍ່ຈະອອກ ລາວບໍ່ອອກຈາກລົມຫາຍໃຈຊ້ຳ ລາວກໍຟັງງຽບໄປເລີຍ ນະ ຈັ່ງຊັ້ນລະ ຈັ່ງວ່າຢ່າງໜຶ່ງ ຄົນແນະນຳຄົນດູແລຄົນປ່ວຍ ເປີດທຳມະແຫຼະ ມັນບໍ່ປ່ວຍກໍເປີດໃຫ້ຟັງໄດ້ຕົວະ ເຖົ້າຊື່ໆ ບໍ່ປ່ວຍກໍໄດ້ເດ້ລະເນາະ ນັ້ນແຫຼະ ໃຫ້ເຂົາເຈົ້າຟັງໄປເລື້ອຍ ຈົນເຂົາເຈົ້າລອຍຕາຍ ຕາຍບໍ່ຮູ້ສຶກ ບໍ່ເຈັບປວດ ບໍ່ຮູ້ສຶກເຈັບປວດ ຕາຍບໍ່ທຸລົນທຸລາຍເດ້ພວກນີ້ ບໍ່ໂວຍວາຍ ບໍ່ກີດ ບໍ່ກາດ ບໍ່ຮ້ອງໂອກເວກເດ້ ເຂົາຊິລືມຄວາມເຈັບປວດທາງຮ່າງກາຍ ມັນລືມໄປແລ້ວ ຈິດຕັ້ງໝັ້ນເປັນອາລົມເປັນໜຶ່ງ ເປັນອຸເບກຂາແລ້ວ ສະຕິຕົວນີ້ລະລຶກໄປຕາມທຳເລີຍ ມັນຕັດກາຍແລ້ວ ນັ້ນ ມັນບໍ່ເຈັບເດ້ ເຮົາກໍເຄີຍຕາຍບໍ່ແຮງແລ້ວນະ ເຮົາຮູ້ຈັກແມ່ນ ຕາຍເຈັບຕາຍປວດສອງຄັ້ງ ເຮົາກໍຮູ້ຢູ່ແມ່ນ ຕາຍເປັນຄັ້ງທີສາມ ເຮົາກໍຮູ້ຢູ່ແລ້ວວ່າມັນສາມາດເລືອກໄດ້ ຄັ້ງທີສີ່ນີ້ເຮົາຕັ້ງໃຈເຮັດມັນຕາຍເລີຍເດ້ ແລ້ວ ຮູ້ຈັກບໍ່ພວກເຈົ້າ? ຖ້າພວກເຈົ້າບໍ່ຮູ້ຈັກຊົງຊານພວກນີ້ເດີ ເວລາມັນຊິຕາຍນະ ເນື້ອທີ່ມັນຕິດກະດູກສັ່ນສະເມັນໄປເບິດ ຄືມັນຊິແຕກອອກເດ້ ຄືມັນຊິຂີກອອກເດ້ ມັນປວດມັນເຈັບຄັກເດ້ ຢ່າງຕາຍກໍຊັດສົດຫົວເບິດແຂ້ງເບິດຂາຢູ່ເດ້ ໜັງເນື້ອທີ່ມັນເໝືອນກັບຄົນຈົກເຂົ້າໄປໃນອົກເຮົານີ້ ແຫວກອອກເດ້ ບໍ່ທຳມະດາເດ້. ຖ້າເປັນຫົວນີ້ກໍຄືຈັ່ງຄົນຈົກເຂົ້າໄປເລິກໆ ແຫວກອອກ ສີກອອກ ສີກອອກ ສີກອອກເລີຍ ສີກພ້ອມກັນທົ່ວໂຕນີ້ເດ້ ເຈັບປວດນີ້ທຳມະດາ ນັ້ນວ່າທຸກຈົນທົນບໍ່ໄດ້ຈົນຕາຍ ທຸກຈົນທົນບໍ່ໄດ້ຈົນຕາຍ ຕາຍລົງນະລົກ ແຕ່ໃຄແນ່ມັນລວດ ມັນແວັບດຽວສາມມື້ສີ່ມື້ເທົ່ານັ້ນແຫຼະ ແຕ່ກະຫຼາຍຢ່າງຢູ່ດອກ ດີຢູ່ ແນວເຮົາເຮັດມັນບໍ່ໄດ້ບາລະມີສູງສ່ຳເຮົາ ຄືປູຄືປາ ຄືແມວໂຕໜຶ່ງເທົ່ານັ້ນແຫຼະ ແຕ່ວ່າປາ ກຸ້ງ ຫອຍ ປູ ປານີ້ນັບບໍ່ໄດ້ ກໍເລີຍໄປໃສ່ເຂົາ ໃສ່ເດືອນ ຂຽດ ມື້ນີ້ລະ ຖ້ຽວທີສອງກໍຍັງລົງໄປນຳໃສ່ອີກຢູ່ເດ້ ບໍ່ທຳມະດາເດ້ ຖ້ຽວທີສາມຈັ່ງເລືອກໄດ້ບັດນີ້ ສະຫວ່າງສະຫວ່າງຂຶ້ນມາແດ່ ຈັ່ງຮູ້ ຖ້ຽວທີສາມຈັ່ງຈັບອາການໄດ້ເດ້ ຖ້ຽວທີແລກນີ້ ເບິດ ຄືກະດູກ ເນື້ອໜັງກະດູກສີກອອກ ຢ່າງວ່າຖ້ຽວທີໜຶ່ງ ນີ້ກໍສຽງບໍ່ຮ້ອງໂອດໂອຍ ເພາະເຮົາບໍ່ໄດ້ໂອດໂອຍແບບນັ້ນ ແຕ່ວ່າກັດແຂ້ວໃສ່ ກຶກໆໆ ຈັກວ່າອີ່ຫຍັງລະ ຊັດອອກ ຕາຍ ຈັບຄວາມຮູ້ສຶກບໍ່ທັນໄດ້ ຄັ້ງໜຶ່ງ ຄັ້ງສອງ ໄດ້ແຕ່ເຈັບປວດ ໄດ້ແຕ່ໂມໂຫ ແຕ່ຖ້ຽວສາມນີ້ເລີ່ມຮູ້ລະ ເຢັນຈາກຫົວກັບປາຍຕີນ ປາຍຕີນຄ່ອຍເຄື່ອນມາ ເຄື່ອນມາກັບຫົວນີ້ ບັດຊິມາລົງ ມາລົງຕົງຫົວໃຈນີ້ແຫຼະ ດຶກໆໆໆ ຈັກໜ້ອຍໜຶ່ງກໍປຶບ ນີ້ຖ້ຽວນີ້ຊິຈຳໄດ້ ຈັບຈຸດໄດ້ແລ້ວ ຈັບຈຸດໄດ້ ແຕ່ຖ້ຽວນັ້ນສະບາຍ ຖ້ຽວທີສີ່ນີ້ ກູກຳນົດໄປໃສກໍໄດ້ທັງນັ້ນແຫຼະນາ ຖ້ຽວທີສີ່ນີ້ໄດ້ແບບສະບາຍໆ ບໍ່ຢາກມາ ບໍ່ຢາກເກີດ ຖ້ຽວທີສີ່ນີ້ ນັ້ນແຫຼ້ວ ແລ້ວຝຶກເອົາ ພວກເຈົ້າບໍ່ຢາກເຈັບຢາກປວດ ພວກເຈົ້າຕ້ອງຝຶກ ຝຶກຊົງຊານ ຝຶກອຸນາໂລມນີ້ແຫຼະ ຄົນປ່ວຍນະ ຢ່າເສຍດາຍແຕ່ເງິນຫຼາຍ ມັນກໍຊິຕາຍຢູ່ແລ້ວ ມາຫາຝຶກເອົານັ້ນເດີເວີຍ ເຮັດຈັ່ງໃດກໍຕາຍແມເນາະ ຄວາມເຈັບຄວາມປວດໃນຮ່າງກາຍພວກເຈົ້າ ບໍ່ມີຜູ້ໃດໄປຮອງຮັບໃຫ້ເດ້ ບໍ່ມີກໍແລ້ວກັນນາ ຢາມຶນຢາຊາຢາຫຍັງກໍເອົາບໍ່ຢູ່ເດີ ຊິບອກໃຫ້ເດີ ເພາະມັນເຂົ້າໃນຄວາມຮູ້ສຶກ ເຂົ້າໄປໃນວິນຍານ ມັນເຂົ້າໄປໃນໂຕນັ້ນ ມັນເອົາບໍ່ຢູ່ດອກ ສີດເຂົ້າໄປ ສີດເຂົ້າໄປເດີນາ ມັນເໜືອການຄວບຄຸມອັນນັ້ນແລ້ວ ພໍແຮງແລ້ວ ທຳມະດາບໍ່? ເພິ່ນຊິສີດຢາມຶນຢາຊາ ຫຼືຢາຫຍັງກໍແລ້ວແຕ່ ກິນຝິ່ນ ກິນໂລດ ກິນກະສອບໜຶ່ງກໍກິນເຂົ້າໄປ. ແຕ່ຄວາມຮູ້ສຶກໂຕນີ້ມັນເປັນໂຕຄວາມຮູ້ສຶກນາມະທຳນີ້ ມັນບໍ່ທຳມະດາເດ້. ນັ້ນແຫຼະ ເຮົາມາຝຶກເອົາ ພາກັນເຮັດໃຫ້ມັນຊິນຕົວະ. ນັ້ນແຫຼະ ຂອງເຂົາເຈົ້າມີຂອງເກົ່າຢູ່ເດ້ລະ ພວກຍາຍທັງຫຼາຍທີ່ວ່າຕາຍໆໄປແດ່ນັ້ນນະ ເຂົາເຈົ້າມີຂອງເກົ່າເດ້ນັ້ນນະ. ຍັງໄງເຂົາເຈົ້າໄປວັດບໍ່ໄດ້ ເຂົາເຈົ້າກໍເລີຍອາໄສກັນຟັງຢູ່ເນືອງໆ ຟັງຢູ່ແຕ່ບໍ່ປ່ວຍ ແຕ່ແຂງແຮງຢູ່ ເຂົາເຈົ້າກໍຟັງມາເລື້ອຍ ເຮັດມາເລື້ອຍ ສະສົມມາເລື້ອຍເດ້. ຈົນເຂົາເຈົ້າປ່ວຍແລ້ວ ກໍຍັງຍິ່ງສະຕິ ຍິ່ງເລັ່ງ ເລັ່ງນີ້ເລັ່ງສະຕິເດ້ ວ່າມັນເລັ່ງແນວອື່ນ ຄືທີ່ເຂົ້າ ທີ່ເຂົ້າຢູ່ກັບລົມນີ້. ນັ້ນລະ ສຸດທ້າຍຕາຍໃນລົມຫາຍໃຈ ມັນບໍ່ມາເກີດດອກ ກໍຍັງວ່າຢູ່ ບໍ່ມາເກີດໂລກມະນຸດ ອາດຈະເປັນສຸດທ້າຍໃນໝູ່ນັ້ນກໍໄດ້ນະ ເຂົ້າໄປສູ່ສຸດທາວາດກໍໄດ້ ຫຼືຢ່າງບໍ່ມີຈັ່ງຊັ້ນກໍອາດຈະໄດ້ໂສດາ ສະກິດາຄາ ບາດໃຈຂາດກໍໄດ້. ພຽງແຕ່ວ່າເຮົາບໍ່ທັນເວົ້າລາຍລະອຽດຄັກປານໃດ. ຍາມມື້ນີ້ມັນເຫັນຄວາມຕາຍ ມັນຍອມຮັບຄວາມຕາຍ ໂອ້ ບັງຄັບບໍ່ໄດ້ ມັນປ່ອຍຕາຍ ໄດ້ໂສດາກໍມີ ສະກິດາຄາກໍມີ ໄປຕໍ່ຂ້າງບົນກໍມີ. ນີ້ແຫຼະ ການຟັງທຳຈຶ່ງມີປະໂຫຍດມາກ ມັນບໍ່ແມ່ນແຄ່ນີ້. ການຟັງ ການສັ່ງສົມສຸຕະມະຍະປັນຍາ ຫຼືທ່ອງຈຳໃນພະສູດຕ່າງໆ ມື້ນີ້ ຊາດນີ້ອາດຈະບໍ່ໄດ້ຜົນ ຕາຍໄປແລ້ວຈັ່ງໄດ້ກໍມີ. ເພາະເຫດ ໂອ້ ມັນຫຼາຍຢ່າງດອກ ໃນຄວາມລະອຽດ ໃນຄວາມເມດຕາຂອງພະພຸດທະເຈົ້າ ຂອງໝູ່ພະພຸດທະເຈົ້າ ຂອງໝູ່ພະອະລິຍະສົງທັງຫຼາຍ. ຈັ່ງຊັ້ນແຫຼະ ເພາະຊັ້ນຈຶ່ງວ່າສົ່ງເສີມສະໜັບສະໜູນສາມະເນນສວດທ່ອງປາຕິໂມກນະ. ຜູ້ໃດສວດໄດ້ໃຫ້ຜູ້ລະໝື່ນ ສວດໄດ້ 10 ກໍ 100,000 ຈັກບໍ່ລະ? ມັນບໍ່ແມ່ນປະໂຫຍດຂອງສະເພາະເຂົາໃນແຄ່ຊາດນີ້ ປະໂຫຍດຊາດໜ້າ ປະໂຫຍດຊາດຕໍ່ໆໄປ ຈົນເຂົ້ານິບພານພຸ້ນເດ້. ເຂົາມອງບໍ່ເຫັນດອກ ເຮົາເຫັນກັນແລ້ວກັນນະ ວ່າມັນເປັນປະໂຫຍດແນວໃດ. ທຽບງ່າຍໆ ພໍໄດ້ຄິດອອກ ຄືຕອນເຮົາເປັນເດັກນ້ອຍນີ້ ພວກບົດກຸສະລາ ພວກບົດມາສິກາບັງສະກຸນຕ່າງໆ ເຮົາບໍ່ໄດ້ມາທ່ອງເລີຍ ເຮົາບວດມານີ້. ບໍ່ວ່າຊິຍະຖາສັບພີ ບໍ່ວ່າຊິສວດຍານີ ກະລານີ ທຳມະຈັກ ອະນັດຕະລັກຂະນະ ອະທິດຕະປະລິນຍາສູດມື້ນີ້ ຫຼື ພິກຂຸປາຕິໂມກນ້ອຍມື້ນີ້ ເຮົາບໍ່ໄດ້ທ່ອງອີກເລີຍ. ພຽງແຕ່ວ່າມັນຜິດອັກຂະລະບໍ່ ໄລ່ລຸໆໆໆ ອຸທິຕັງໂຄ ເຕນະ ພະຄະວະ ສັນຕະປັດສະຕະ ອະລະຫັນຕະ ສຳມາສຳພຸດທານັງ ໄລ່ເອົາເລີຍ. ຜິດຫຼືບໍ່ຜິດແນວໃດ ໄລ່ເອົາເລີຍ. ແຄ່ນີ້ໜຶ່ງເດ້ ສວດແນວອື່ນເພີ່ມເຕີມທີ່ມັນບໍ່ຈື່ຕອນເປັນເດັກນ້ອຍ. ນີ້ຄືປຽບທຽບໃຫ້ຟັງ. ບໍ່ແມ່ນມີປະໂຫຍດແຄ່ນັ້ນ ບໍ່ໄດ້ກ່ຽວກັນກັບຄົນເວົ້າ ຮູ້ຈັກບໍ່ລະ? ຄົນເວົ້າມັນຈັກໂຄດແມ່ມັນຫຍັງ ບໍ່ຈັກສົ່ງເສີມ ມັນບໍ່ຈັກສົ່ງເສີມອີ່ຫຍັງເດ້ນັ້ນນະ. ຢາກອວດວ່າເຈົ້າຂອງມີຄວາມຮູ້ຊື່ເດ້ ລູກເອີຍ ແຕນໝານັ້ນນະ ບັກຫ່ານັ້ນ ບັກໝານັ້ນນະ. ນັ້ນແຫຼະ ບໍ່ແມ່ນໝາດອກ ວ່າມັນເລວກວ່າໝາອີກ ຄົນຈັ່ງຊັ້ນ. ນັ້ນແຫຼະ ມອງການໄກໄປ ທັງເປັນປະໂຫຍດໃນຊາດນີ້ ເອົາ ສວດໄດ້ ເຈົ້າກໍໄດ້ລາງວັນໄປ. ແລ້ວກໍປະໂຫຍດຢູ່ໃນຊາດນີ້ ເວລາເຈົ້າບວດພະ ເຈົ້າສາມາດຂຶ້ນສວດປາຕິໂມກໄດ້ເລີຍ ສະແດງປາຕິໂມກໄດ້ເລີຍນະ. ເປັນການຊົງຈຳຄຳສອນຂອງພະພຸດທະເຈົ້າ ສືບໄປໃນພາຍພາກໜ້າ ເປັນການສັ່ງສົມອຸປະນິໄສໄປໃນພາຍພາກໜ້າ ອຸປະນິໄສບວດ ອຸປະນິໄສຄົນພວກນີ້ຊິແຍບຄາຍໃນທຳພ້ອມໄປໃນພາຍພາກໜ້າ. ລ້ວນແລ້ວແຕ່ເປັນປະໂຫຍດຂອງຜູ້ບຸກຄົນຜູ້ທ່ອງບົນຊົງຈຳລ້ວນໆ ບໍ່ໄດ້ເປັນກັບປະໂຫຍດກັບຜູ້ອື່ນເລີຍ ເປັນປະໂຫຍດແຕ່ເຈົ້າຂອງລ້ວນໆເລີຍ. ຈັ່ງຊັ້ນແຫຼະ ປະໂຫຍດຜູ້ອື່ນ ຖ້າເຂົາທຳຕາມກໍເປັນປະໂຫຍດ ຖ້າເຂົາໄມ່ທຳຕາມກໍແລ້ວແຕ່ເປັນໂທດ. ຜູ້ໃດຂັດຜູ້ໃດຂວາງ ຜູ້ນັ້ນລະເປັນໂທດ. ແລ້ວເຮົາມອງການໄກໃຫ້ ວາງແຜນໃຫ້ ທັງທີ່ເຂົາບໍ່ຮູ້. ມຶງໄດ້ແລ້ວລະ ມຶງຍ່າງໄປໂລດ ມຶງຊິເຫັນເອງ ຄວາມໝາຍນັ້ນ ເຮັດເຖາະນະ. ນັ້ນແຫຼະ ບາງຄົນມັນມີອຸປະນິໄສບວດ ເມື່ອເຖິງການເວລາຂອງຕົວເອງ ຂອງເພິ່ນເອງ ກໍເປັນຜູ້ນຳໝູ່ໄດ້ ບອກສອນວິໄນຕ່າງໆໄດ້ ເປັນຜູ້ທີ່ແຍບຄາຍ ເໝືອນພະອຸບາລີ ເປັນຜູ້ແຍບຄາຍໃນ ພະອຸບາລີເປັນຊ່າງຕັດຜົມນັ້ນຕົວະ. ບາດບວດເຂົ້າມາແລ້ວ ເປັນຄືຈັ່ງຜູ້ຊົງພະວິໄນ ເປັນວິໄນທອນໄດ້ເລີຍ ເປັນຜູ້ຊຳນານໃນພະວິໄນຊັ້ນຕົວະ ພະອຸບາລີກໍເລີຍ. ຊັ້ນແຫຼະ ວ່າຢາກສົ່ງເສີມ ແລະ ສະໜັບສະໜູນ ແລ້ວກໍສາທຸໂມທະນາສາທຸກັບໝູ່ສາມະເນນແຕ່ລະອົງ ແຕ່ລະອົງນີ້ ຊິເຫັນໄດ້ ມັນຈຸກເຂົ້າມາແລ້ວເດ້ ມັນຈຸກແລ້ວມັນ ແນວອື່ນມັນດີໃຈ ຈັກບໍ່ ມັນປຶ້ມຂຶ້ນໄດ້ ອີ່ມເອີບ ຈຸກກຶກຂຶ້ນມາໂລດ. ເຫັນເນນນ້ອຍໆ ເຂົາເຈົ້າທ່ອງປາຕິໂມກ ໂອ້ ເກັ່ງກວ່າກູອີກ ກູຍັງບໍ່ໄດ້ ແນ່ ໄປຈັ່ງຊັ້ນເດ້ ໄປສາທຸນຳເຂົາເຈົ້າຕົວະ ນັ້ນແຫຼະ ເຮັດເອົາ ຢາກໄດ້ຫຍັງເຮັດເອົາ ນັ້ນແຫຼະ ຈັ່ງວ່າ ພວກເຈົ້າຟັງດີໆເດີ ພວກເຈົ້າເຂົ້າໃຈຄຳວ່າປັນຍານີ້ ຮູ້ຕາມຄວາມເປັນຈິງຈົນສະຫຼຸບລົງໄດ້ ສະຫຼຸບລົງເອົາງ່າຍໆວ່າ ອະນິດຈັງ ທຸກຂັງ ອະນັດຕາ ແນ່ນອນ ເຮັດຈັ່ງໃດເຮົາເກີດແລ້ວເຮົາຕ້ອງຕາຍແນ່ນອນ ນີ້ ໄປຕົງນີ້ ບາດນີ້ແຄ່ວ່າຫາເຄື່ອງຢູ່ໜຶ່ງເດ້ພວກເຈົ້າ ຢູ່ກັບລົມໝັ້ງ ຢູ່ກັບອຸນາລົມ ຢູ່ກັບຫົວໝັ້ງ ແຄ່ນີ້ໜຶ່ງເດ້. ພວກເຮົາມັນມີເວລາເຕັມທີ່ ພວກເຮົາສະຫຼະລະອອກມາແລ້ວ ຈາກຄວາມຢາກໄດ້ຫັ້ນນະ ເຂົ້າໃຈບໍ່ລະ? ຈາກຕາ ຈາກຫູ ຈາກນຳບ້ານ ນຳຄວາມເຄີຍຊິນໃນບ້ານເຈົ້າຂອງ ກັບມາເຮັດເອົາຢູ່ແຄ່ນີ້ໜຶ່ງ ພະພິກສຸສົງເຮົານີ້ກະຮັ່ງສະດວກກວ່າອີກ ນັ້ນແຫຼະ ຢູ່ກັບຄວາມຮູ້ສຶກໃນຕົວເອງ ຢູ່ແຄ່ນີ້ໜຶ່ງ ຢູ່ໄປຈົນຕາຍນັ້ນແຫຼະ ມັນຈະໄປໃສດຽວນີ້ ອັນແນວໝູ່ນັ້ນ. ແລ້ວສ່ວນຊາວບ້ານ ຜູ້ໄດ້ຍິນໄດ້ຟັງ ມື້ນີ້ກະຟັງໄປແດ່ ທານໄປແດ່ ສິນໄປແດ່ ເຮັດໄປແດ່ ແຕ່ຄືແຍ່ງມັນມາແດ່ ຈັກແຄ່ໃນຜັກກາດແໝ ແຄ່ມື້ນີ້ເອົາຈັກໃນຜັກກາດໜຶ່ງກະຍັງດີ ມີໂອກາດເດ້. ມື້ນີ້ໄດ້ໜຶ່ງເມລັດພັນຜັກກາດ ໄດ້ສອງ ມື້ອື່ນໄດ້ສອງ ເອົາມື້ລະເມັດ ລະເມັດ ລະເມັດ ດຽວມັນກະເຕັມເອງດອກ ໃນອັນໂຢດໜຶ່ງ ນີ້ເຂົາວ່າລະ. ເອົາ ສະມາທານ.